Welcome to PUBG Mobile. We will be taking off soon. Be prepared. I need a weapon. Enemies ahead! Don't give up. Your teammates can still recall you. ပွတ်ႇၼႃႇ ပွတ်ႇၼႃႇ။ ၵူဝ်ပွတ်ႇ။ I'm recalling a teammate. Thanks. I need a grip. I'm recalling a teammate. ဢေႃႈၶႃႈ မႂ်ႇသုင်ၶႃႈ။ မၼ်းၵိၼ်ၵႆႇႁိၼ်ၼေႃႈ။ ၵႂႃႇလႅဝ်းၶႃႈ ၵႂႃႇလႅဝ်းၶႃႈ။ ဢေႃႈ ဢူဝ်ႇၶေႇ ဝၼ်းၼႆႉ။ Welcome to PUBG Mobile. Good luck, mates. Let's fight together. We will be taking off soon. Be prepared. ယိင်းတူဝ် ဢႃႇႁႃႉ။ ဢိူဝ်ႈ လိူဝ်လုၵ်ႈသွင်ႇၸိုင်။ Please recall me. ၶဝ်ႈၸွမ်းၵၼ် ၶဝ်ႈၸွမ်းၵၼ်။ ၼႆႉၼႃႇ ပီႈ။ Enemy spotted. သၢမ်တူဝ်။ For real this time. Awesome. ၼႆႉ ၶဝ်ၸဝ်ႈလင်မႃး တၢင်းလင်။ ၸၢင်ႈလႆႈ လႆႈဝႃႈ။ I got supplies. မီးၼႆႉ မီးၼႆႉ။ Watch out! မီးၵူၼ်း။ မွၵ်ႇထႅင်ႈၼႄႇ။ Awesome. ၶႃႈၸွႆႈ။ Okay. ၶႃႈၸွႆႈ ၽူႈၸၢႆးၼေႃႈ။ Watch out! Watch out! Awesome. မၼ်းယိင်းမႃးသၢမ်ၼေႃႈ မၼ်းၵေႃႈလႅၼ်ႈ။ I'm recalling a teammate. Thanks. ၵိၼ်ၵႆႇဢႃႈ ၵိၼ်ၵႆႇတူၺ်းၶႃႈလႄႈ ပႃးလီ ဝၼ်းၼႆႉဢႃႈ ဢဝ်ယၢပ်ႇယူႇၵႆႇ မၼ်းၶႅၼ်ၼမ်ႁဵတ်းၼႃႇ။ သၢႆၶဝ်ႈထႅင်ႈ။ မၢႆ 3 တၵ်းသဵင်ႈဝႃႈ။ လႅင်းမၼ်းလီဝႃႈ ပႆႇသဵင်ႈ။ ဢူၺ်း ၼၼ်ႉလႄႈ။ လႅဝ်ဢႃႈ။ ၸမ်ယိၼ်းသဵင်ၵွၼ်ႇၼႃႇ။ ႁိူၺ်း။ ၸမ်လႆႈၵႅင်ႈၼႃႇ ၼၼ်ႉလႄႈ။ ဢိူဝ်ႈ ဢၼ်ၼႆႉၵဵပ်းသဵင်။ ၼၼ်ႉ ၼၼ်ႉ ၼၼ်ႉ။ ပႆလႄႈ ပႆလႄႈ ပႆသွႆပၼ်လင်မၼ်း မၼ်းသွႆပၼ်လင်ႁဝ်းဢႃႈ။ ဢၼ်ၼႆႉ ယိၼ်းၸူမ်း။ สวัสดีค่ะ Happy now? ၼႆႉလႄႈဝႃႈ။ Marked a location. Marked a location. Watch out! ႁိူၺ်း။ ၼႆႉၼၼ်ႉ။ Marked a location. Watch out! Marked a location. မီးတူဝ်ၼႆႉ တူဝ်ၼႆႉ ၸဵပ်းၼႃႇ။ ၼွၵ်ႈ ဢၼ်ၼွၵ်ႈ။ Watch out! ၶွႆႈ ၶွႆႈ ဝႃႈသွင် ၶွႆႈ ၶွႆႈ ၸဵပ်းၼႃႇ ၶွႆႈ ၶွႆႈ ႁႂ်ႈၸဵပ်းၼႃႇ သပ်းမၼ်း သပ်းႁႂ်ႈၼႃႇ ဝႃႈသွင် ၸဵပ်းၼႃႇ ဢိူဝ်ႈ ၼၼ်ႉလႄႈ။ ႁိူၺ်း။ Enemies ahead! ၶႆႇတႄႉ မၼ်းတႅၵ်ႇၵႂႃႇ။ မၼ်းလူမ်ႉမၼ်းၼႃႇ။ I'm really sorry. ၵၢင်ႈလႂ် ၵၢင်ႈလႂ် ပိူဝ်ႇသွင် မီးလႂ် မီးလႂ် ပိူဝ်ႇသွင်။ မၼ်းလူမ်ႉ မၼ်းလူမ်ႉဢႃႈ ၶဝ်။ မူတ်းဢႃႈ။ Enemies ahead! Awesome. လဵၼ်ႈ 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 ႁႃႈ လိုမ်းမၼ်းလဵၼ်ႈ။ ႁဝ်းယိုဝ်းတၢင်းၼွၵ်ႈ မၼ်းၵႆတူဝ်ၼၼ်ႉ ႁဝ်းယိုဝ်းၼွၵ်ႈသမ်ႉမၼ်း။ ပူၼ်ႉဝႃႈၼႆ ၼင်ႇၼႆၼႆႁႃႉ။ ဢိူဝ်ႈ ဢဝ်မၼ်းပႅတ်ႈလင်ၶဝ် ၶဝ်တႄႉ။ ၶဝ်ဝႃႈ ၶဝ်ဝႃႈ။ တၢႆမူတ်းယဝ်ႉၼႃႇၼေႃႈ။ တၢႆမူတ်းယဝ်ႉ။ မူတ်းယဝ်ႉ မူတ်းႁႃႉ လႆႈႁၼ်လႆႈတူဝ်။ မၼ်းလႆႈၼႃႇ။ Watch out! မၼ်းမီး မီးၼႃႇ။ Enemies ahead! မီးၼႃႇ ယႃႇမႃးၼၼ်ႉဝႃႈ။ Watch out! မီးၼႃႇ။ ၽူႈလမ်လမ်ၼႆႉ။ မၼ်းလႆႈဝႃႈ။ ၼႆႉ လႅၼ်ႈၵႂႃႇႁိူၼ်းၼေႃႈ လႅၼ်ႈ။ သူၺ်။ လႅၼ်ႈၵႂႃႇ။ ဢမ်ႇၸႂ်ႈ ၵူၼ်းၼႆႉပဵၼ် ၼႂ်းႁိူၼ်းလႄႈ။ Marked a location. ဢေႃႈ ၶဝ်ၼႂ်းႁိူၼ်းဝႆႉ။ တေမႃးၵေႃႈ ဢမ်ႇလွတ်ႈဝူင်ႈၵေႃႈ တၢင်းၼႆႉ ဢွၵ်ႇမႃးလႆႈဢႃႈ ဢွၵ်ႇမႃး ဢွၵ်ႇမႃးလီလီ။ ဝူင်ႈမၼ်းၸဵပ်းတၢႆ တၢႆဝူင်ႈ။ တၢႆဝူင်ႈဢႃႈ။ ၶဝ်ႈ ၶဝ်ႈ တၢႆ။ တၢႆဝူင်ႈယဝ်ႉ တၢႆဝူင်ႈယဝ်ႉ။ ထႅင်ႈႁႃႈတူဝ် ယူႇၸမ်ၸမ်ဝႆႉၼႃႇ။ မီးမူတ်းႁႃႉ။ ၼႅတ်ႉၶိုင်ႈယူႇဝႆႉၼိူဝ်လွႆၼႆႉ ၼႅတ်ႉၶိုင်ႈလွႆယၢပ်ႇ။ မူႇမၼ်းမီးရႃႇၶႃႇၼႆႉၼႃႇ။ ၵႂႃႇတီႈႁႂ်ႈတီႈႁဝ်း မီးၼႃႇ မီးၼႃႇလႄႈ။ Marked a location. မႃးသၢမ် မႃးသၢမ် ယႃႇၶဝ်ႈၼႃႇ မႃး ယႃႇၵႂႃႇတီႈပၢင်ႇပၢင်ႇၼႃႇ မႃးသၢမ်။ ယႃႇၶဝ်ႈဝႆႉ ယႃႇၶဝ်ႈဝႆႉၼႃႇ။ မီးၼႆႉ မီးၼႆႉ။ Watch out! သွင်တူဝ် သွင်တူဝ် ဢိူဝ်ႈ။ မႃးလမ်းၸႂ်ၵႃႈ။ သွင်တူဝ် ဝၢႆးဢႃႈ။ Watch out! တီႈပၢင်ႇပၢင်ႇၼႃႇ။ ယႃႇၶဝ်ႈဝႆႉ ယႃႇၶဝ်ႈဝႆႉ။ ၶၢၼ်ႉ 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 ၶၢၼ်ႉ။ Awesome. Watch out! ၼၼ်ႉ ဢေႃႈ တူင်ႇ ဢေႃႈ တူင်ႇ မူတ်းတီႈၼၼ်ႉ တူဝ်လဵဝ်။ Awesome. ႁိူၺ်း။ ၶိုၼ်ႈတူဝ်လဵဝ် ၶိုၼ်ႈတူဝ်လဵဝ်။ ၼႆႉ ႁိူၼ်းၶႃႈၼႆႉ။ ၵမ်း ၵမ်း။ Watch out! ၼႆႉ ၼႆႉ ပႆၵမ်း ပႆၵမ်း။ ၼႆႉၼႆႉ။ Marked a location. ဢေႃႈ။ Watch out! ဢေႃႈ။ ၵႂႃႇထွမ်ႇမႃးၶႃႈၼႆႉ။ ဢေႃႈ မီးၼိူဝ် ပွတ်းဝႆႉ။ ၸမ်ႉၼႆလႄႈ ၸမ်ႉၼႃႈပႆႇလီ ၶႃႈဝႃႈယူႇလီ လႆႈၵိၼ်ၵႆႇၼႆႉ လိူဝ်ၺႃးၵၼ်ၵၼ်။ We're the best. We are number one. Yeah, number one. Number one, number one. ႁူဝ်ႁွင်ႈႁၵ်ႉၶႅၼ်ၼႆမႃး။ ၼႆႉၵမ်းလမ်ပွတ်ႇၼၼ်ႉ ပွတ်ႇၼႆႉလၢႆတူဝ်။ ၵမ်းၶႃႈ ၶိုၼ်းၶဝ်ႈမႃးပီႈၶႃႈ ၵႂႃႇတလၢတ်ႇၵမ်းၶႃႈ။ ဢူဝ်ႇၶေႇ ဢူဝ်ႇၶေႇ။ လဵၼ်ႈပႆထၢင်ႇၶႃႈ ၵမ်း။ လဵၼ်ႈၼႃႇ။ PUBG Mobile. We will be taking off soon. Be prepared. Thank you. Okay. ၼွင်ႉထိူင်းဢဝ်လႃႈ။ I got supplies. I got supplies. မီးတႃႇၶုၼ်သီႇမႂ်ႇ ဢၢတ်ႇၸႃႇမႃးၶုၼ်သီႇ။ ဢေႃႈ လႄႈ လႄႈ ဝႆႉထၢမ်လဵဝ် ၶုၼ်သီႇ။ ပီႈလီဢဝ်ဝႆႉ ၶုၼ်သီႇ။ မႃး မႃး ဢဝ် မႃး မႃး ၵူၼ်း ၵူၼ်း ၵူၼ်း။ ႁိူၺ်း ႁိူၺ်း ၵူၼ်းၼၼ်ႉ ၵူၼ်းၼၼ်ႉ။ မီးလႂ်လႃႇၼၼ်ႉ။ ဢိူဝ်ႈ ပဵၼ်ပွတ်ႇ မႃး မႃး မႃးယူႇၸမ်ၸမ်ၵၼ်ၼႃႇ။ ဢူဝ်ႇၶေႇ ဢူဝ်ႇၶေႇ။ ၶႃႈၼေႃႈ ၶႃႈၼေႃႈ ၶႃႈၼေႃႈ။ လဵင်ႉၶႃႈ လဵင်ႉ လဵင်ႉလႄႈၶႃႈ။ ၸႂ်လီလႄႈ။ ၸႂ်ၵေႃႉၼႆႉ ဢဝ်ၵၼ်ၼၼ်ႉၵိၼ်ၼႃႇ။ ၶႂ်ႈၵေႃႉၼႆႉ။ ႁိူၺ်း တၢင်းၼိူဝ် တၢင်းၼိူဝ်။ တၢင်းၼိူဝ် တၢင်းၼိူဝ်။ ပိင်းလီ ထူင်းသၢမ်ႁႂ်ႈပႆႇလႆႈ။ မီးၼႂ်းႁိူၼ်းၼႆႉ။ ဢၢႆႈမႃးၵႆလူး ၼႆႉတႃႇတၢႆ။ ဢၼ်ၶႂ်ႈလွမ်ႉမႃး လွမ်ႉၵွင်ႈ။ လႆႈဝၢင်းၵၼ် သိုပ်ႇတီႈလၵ်းတႅင်ႇမႃး ၼႃႈမီးၶႂ်ႈလၵ်းတႅင်ႇၼႃႇ။ Awesome. ဝႃႈပဵၼ်လီလဵဝ် သၵူဝ်းသၢမ်မိူဝ်ႈၵၼ်။ ဢဝ် ဢဝ်။ ဢဝ်သၵူဝ်းသီႇ။ သီႇတႄႉမႃး။ မၼ်းယူႇလႂ်ဝႃႈ။ မၼ်းလူင်းမႃး မၼ်းၼိုင်ႈ။ မိူဝ်းသၢမ် မိူဝ်းသၢမ် ဢၼ်ၼႆႉ။ ၵႃႈတူမ်ႈမၼ်းၼႃႇ။ ႁိၼ်ၼေႃႈ။ ၼႆႉ ၸွႆႈၵၼ်။ မၼ်းမီးၼိူဝ်မွၵ်ႇႁိၼ်ၼေႃႈ။ Enemies ahead! လႄႈၵေႃႈ ပႆလူမ်ႉ ပႆလူမ်ႉ။ ႁိူၺ်း မၼ်းၺႃးတၢင်းၼေႃႈ။ မၼ်းမႃးယိုဝ်းၵၼ်ၼေႃႈ မႃးယိုဝ်းၵၼ်ၼေႃႈ။ မၼ်းမႃးပဵၼ်တီႈဢေႃႈ။ Awesome. မၼ်းၸုမ်းတၢင်းလင် ၺႃးပိူၼ်ႈ ၸုမ်းပိူၼ်ႈယိုဝ်း ယူႇၼႂ်းႁိူၼ်းမႃး ယူႇၼႂ်းႁိူၼ်း။ ပိူၼ်ႈယိုဝ်းလင်ၶႃႈ။ မၢႆသၢမ် မၼ်းၵေႃႈၺႃးမၢၵ်ႇၼႃႇ။ ၵူၼ်းလႂ်ၵေႃႈမီး ဢဝ်ပႆ။ လႄႈ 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 ၶႃႈမီး ၶႃႈမီးလႄႈ။ မီးၶုၼ်ၵႆဝႃႈ။ လိူတ်ႈ ဢူဝ်ႈ လိူတ်ႈၵမ်း။ ၶိုၼ်ႈၼႂ်းၼႆႉ လႆႈၼႃႇ ႁဝ်းလူဝ်ႇဢွမ်ႈၶႂႃၼႃႇ။ ၵမ်းၼႆႉ မၼ်းမီးသွင်တီႈ။ ၼႃႇ။ ၼႆႉမႃးလႄႈၼႃႇ။ ၼႆႉမၼ်းတူၵ်းယူႇလႄႈ။ ယူႇၼိူဝ်ႁိၼ် ယူႇၼိူဝ်ႁိၼ်။ မႃးႁိၼ်တၢင်းၼိူဝ် ပိူၼ်ႈဢမ်ႇၶႂၢင်ႉလႆႈ ဢမ်ႇၶႂၢင်ႉ။ ၶဝ်ပႂ်ႉႁဝ်းဢေႃႈၼႆႉ ၶဝ်ပႂ်ႉႁဝ်းဢေႃႈၼႆႉ။ ပႂ်ႉႁဝ်း ပႂ်ႉႁဝ်းဢေႃႈ။ ၶႂႃၽႂ် ၶႂႃပုၼ်ႉ။ ၶႂႃၶဝ်ႈၶႂႃ။ ဢူဝ်း ၼေႃႈဝႃႈ ၼႆႉ။ Marked a location. ၸၼ်ၼႃႇ မႃးသမူၵ်ႉၵၼ်လႄႈ။ မီးၼိုင်ႈ Enemies ahead! ပႆႁဝ်းဢေႃႈ။ Enemies ahead! ၸၼ်ၵဵပ်းၶမ်း ၵဵပ်းငိုၼ်းလိူဝ်ၼႆႉ။ ဢွမ်ႈၼႆႉ ဢွမ်ႈၼႆႉ ဢွမ်ႈ ဢွမ်ႈၶႂႃမိူဝ်းၼႆႉၼႃႇ။ ဢွမ်ႈလႄႈ ပႆလႄႈ။ ဢူၺ်း။ ပႆ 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 ပႆ။ Watch out! ဢဝ်လႄႈ မႃးႁွင်ႉ ၵႃႈလႂ်။ Watch out! Watch out! ၸႂ်ႈမႃးၵိၼ်ၼၼ်ႉလႄႈ ၸႂ်ႈမႃးၵိၼ်ၼၼ်ႉလႄႈ။ ပိူၼ်ႈမႃးယိုဝ်းလင်ၶႃႈ။ Awesome. Enemies ahead! ပႆ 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 ၶိုၼ်ႈယူႇ။ ၵေႃႈမၼ်းၵေႃႈၸႂ်ႉတႆးၵွင်ႈၼႃႇ ပေႃးဝႃႈတႆးၵွင်ႈၼႆႉယႂ်ႇလူင်။ ၼႃႈပႃႈဝႃႈ ၵႂႃႇၸႂ်ႉတႆးၵွင်ႈ။ ပိူၼ်ႈတိုၵ်ႉမႃးယိုဝ်းလင်ႁဝ်း။ မႃးယိုဝ်းႁဝ်း။ မီးၵွၼ်ႇၼိုင်ႈမႃး ဢဝ်ၵေႃႈ ႁိူၺ်း ႁိူၺ်း တၢင်းလင် တၢင်းလင်။ ၼၼ်ႉၼႆႉၵေႃႈမီးဝႃႈ။ တၢင်းလင်ယိုဝ်းမႃး တၢင်းလင်ယိုဝ်းမႃး။ ၶဝ်ႈၼႂ်းႁိူၼ်းၵွၼ်ႇၼႃႇ ၼၼ်ႉၼႃႇ။ ၶဝ်ႈၼႂ်းႁိူၼ်းၵွၼ်ႇ ၶဝ်ႈၼႂ်းႁိူၼ်းၵွၼ်ႇ ၶဝ်ႈၼႂ်းႁိူၼ်းၵွၼ်ႇ။ Watch out! Watch out! ၸႂ်ႈပႆၼႃႇ မၼ်းၼႆႉ။ Marked a location. ၼႆႉလႃႈ ၼႆႉလႃႈ ၼႆႉၼႃႇ။ Watch out! ဢဝ်မႃး ဢဝ်ယူႇဝႃႈ။ မီးၽႅဝ်ၶုၼ်သၢမ်။ ဢဝ် ဢဝ် ဢဝ်။ မီးၼိူဝ်သုတ်းဢႃႈ။ တီႈႁိူၼ်းမီးဢႃႈ တီႈႁိူၼ်းမီးဢႃႈ တီႈႁိူၼ်းၶဵဝ်ၶဵဝ်ၼႃႇ။ မၼ်းမီးတီႈႁိူၼ်း။ Watch out! မၼ်းၶိုၼ်ႈၼိူဝ်ႁိူၼ်းၼႆႉ။ တႄႉ ပၢင်ၼၼ်ႉၼႆႉ ၵူၼ်းလႂ်။ I got supplies. ဢၼ်ၼႆႉမီးၼႃႇ။ Watch out! မႃးၼၼ်ႉ ၼႆႉ တီႈၼႆႈ ၼမ်ၼမ်ၼႆႉ။ ဢဝ်မၼ်းတူင်ႇ Watch out! Marked a location. ဢူၺ်း ပေႃးမၼ်းတူင်ႇၼႆႉ ယိုဝ်း ယိုဝ်း မႃးသၢမ်ၶိူင်ႈယိုဝ်း မႃးသၢမ်ၶိူင်ႈယိုဝ်း။ မၼ်းၵေႃႈလႆႈမူတ်းၶႃႈ ၸွမ်းၵၼ်။ မီးၼႆႉ မီးၼႆႉ။ Watch out! မီးၼႆႉ။ Watch out! ဢူဝ်းႁူဝ်း ၶူမ်းတႄႉတႄႉ။ Enemies ahead! ၼႆႉ ၼႂ်းလင်ၶႃး။ မၼ်းၸႂ်ႈ ၼုင်ႈၼူၵ်ႉၼႆႉ ၼႂ်းလင်ၶႃးယူႇ။ ဢူဝ်း မႃးတဵမ်။ Marked a location. တၢင်းလင်။ ဢူၺ်း မႃးၵွၼ်ႇတူဝ်။ မႃးတီႈ မႃးတီႈ ဢၼ်ၼၼ်ႉ။ ၵွၼ်ႇမီးဝႃႈ။ ဢဝ်တီႈၵွၼ်ႇလႃႈ။ ၺႃးၼႃႈ ၺႃးလင်ႁဝ်း။ လင်။ Marked a location. ဢဝ်ၽၢႆႇၼႃႈ။ လူင်းမႃး လူင်းမႃး လူင်းမႃးၼႆႉ လူင်းမႃးမီးၼႆႉ။ Watch out! လူင်းမႃးမီးတီႈလူတ်ႉၼႆႉ။ ဢူဝ်ႈ ၶေႇ လူမ်ႉ တၢႆပႆႇတၢႆ ၸိုင်ဢဝ်ပႆ လူမ်ႉ လူမ်ႉ မီးဢူၺ်းၵေႃႉ 10 ပၢႆ 10 ပၢႆ။ ဢဝ် မီးၼႂ်းၼႆႉ။ မီးၼႂ်းၸႃႉ။ ၼႆႉၶႃႈၼႆႉ။ Watch out! ဢူဝ်း ၵႃႈ တီႈၵူဝ် ယူႇလႂ်ဝႃႈ။ ၼႆႉၶႃႈၼႆႉ။ Watch out! ဢဝ် တွင်ႈလူဝ်ႇၶဝ်ႈဝူင်ႈၼႄႇ။ မီးယၢင်ႇၸႂ်ဢႃႈ။ မၼ်းမီးလူတ်ႉႁဝ်းဝႃႈ။ ဢဝ်တူဝ်ၼႆႉၼႄႇ ဢဝ်တူဝ်ၼႆႉၼႄႇ။ Watch out! ဢဝ်တူဝ်ၼႆႉ။ ဢူဝ်း Enemies ahead! ႁိူၺ်း သတ်း ဢူၺ်း။ တႃႉ တႃႉ တူၺ်းလႄႈ။ Awesome. ဢူဝ်ႈ ဢမ်ႇတၼ်းလႆႈယဝ်ႉ။ တေၸႂ်ႉလူတ်ႉႁႂ်ႈမႃး။ ဢဝ်လႄႈ ဝူင်ႈၸဵပ်းလႄႈ ဝူင်ႈၸဵပ်း။ ပၼ်ႇၺႃႇ။ ဝူင်ႈၸဵပ်းလႄႈ။ Awesome. တၼ်းယဝ်ႉဝႆႉ ဝႆႉၼႆႉ။ ဢဝ်မူၵ်းႁႂ်ႈ ဢဝ်မူၵ်းႁႂ်ႈပိၼ်ႇဝႆႉလႄႈ။ တိၵ်းၶူဝ်လီလီ မူၵ်းပိၼ်ႇဝႆႉလႄႈ။ Awesome. ဢူဝ်ႈ ၸၢင်ႈၵၼ် မူၵ်းပိၼ်ႇဝႆႉၼႆႉ။ မီးယႃႈယႂ်ႇႁႃႉ။ Awesome. မီးယႃႈယႂ်ႇပၼ်ႁွင်ႈ။ ယႃႈ မီး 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 မီး။ ဢေႃႈ။ မိူဝ်ႈၵႆႈၶႃႈၵေႃႈမီးၼႃႇ။ ဢူဝ်ႈ ၵူၼ်းၵိုတ်းၼမ် ၸၢင်ႈယၢၼ်ၼႃႇ ယိုဝ်းပိူၼ်ႈၼႃႇ ၵူၼ်းၵိုတ်းၼမ်။ ၵူၼ်းၵိုတ်းၼမ်။ မီးသီႇႁေႃႇၼႃႇ မီးသီႇႁေႃႇၼႃႇ သိုဝ်ႉဝႆႉၼႃႇမႃး။ ဢဝ် ဢွမ်ႈသၢႆႉမိုဝ်းၼႆႉ သၢႆႉမိုဝ်းၸမ်။ ဢွမ်ႈမႃး ဢွမ်ႈမႃး ၽၢႆႇသၢႆႉမိုဝ်း မီးၸုမ်းမႃးၵႆႈၼႃႇ။ ဝႃႈယိုဝ်းလႆႈ လႆႈယိုဝ်းလင်ၶႃႈ ပေႃးဝႃႈၵၼ်ၼၼ်ႉ။ ပဵၼ်ၵူၼ်းလူင် ပဵၼ်ႁႂ်ႈ ႁႂ်ႈၶွင်ပၢၵ်ႇ လူင်းမႃးထႅင်ႈၼေႃႈ။ ၵေႃႈ ယူႇၵႂႃႇ ဢဝ်လၵ်းထၢႆႇၵၼ်လႄႈၼႃႇ ပေႃးဝႃႈ ဢဝ်လႆႈလႄႈ။ ၵႂႃႇၵူႈသွင်ၵေႃႉလႄႈ သွင်ႁၢၼ်ႉယိုဝ်းလႄႈ။ တၢင်းၼႃႈမီးၼႃႇ။ Watch out! ယႃႇၼႆႉ။ ႁႂ်ႈမၼ်းၶိုၼ်ႈႁႃႉလႄႈ။ ဢူဝ်းႁူဝ်း ဢၼ်ၼေႃႈ။ ၵၼ်ၼႆႉ ၵၼ်ၼႆႉ ၵၼ်ၼႆႉ။ Watch out! မၼ်းႁၼ် မၼ်းႁူႉဝႃႈမီးၵူၼ်းၼၼ်ႉၼႆႉ။ ဢၼ်ၼႆႉဝႃႈ ယိုဝ်း Watch out! ယိုဝ်းလႆႈၼႆႉ တၢင်းၼိူဝ်မၼ်းယိုဝ်းၼႃႇ။ လႆႈ သပ်းလႆႈ သပ်းလႆႈပႆႇလီ။ ၸႂ်ႈၼႃႇ။ မၼ်းလႆႈ မၼ်းလႆႈ။ ဢူဝ်း လီ ၸူပ်းလႆႈ။ တေလွႆႁၼ်ၼႃႇၼေႃႈ။ ယင်းမီး ယင်းမီး။ ၸႂ်ႈ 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 တူၺ်းလီလီၼႃႇ။ ႁႄႇလူဝ်ႇ ႁႄႇလူဝ်ႇ။ လီလီ လုၵ်ႈလၢၼ်မၼ်း ၽႃႈလႆႈလူဝ်ႇ လႅင်းလႆႈၵေႃႈ ဢမ်ႇလီၶႃႈ လႅင်းၵူၼ်းၵၼ်ၼႃႇ။ ပဵၼ်ၶၼ်ဢေးသျႃးယူႇလူး။ တွင်းမႃးလီ။ ၵႂႃႇၼႃႈၼေႃႈ။ ဢဝ်ၵွၼ်ႇ ပိုတ်ႇမႅၵ်ႉဢွၵ်ႇ လဵဝ်ၵွၼ်ႇ ပိုတ်ႇမႅၵ်ႉမၼ်းၼႆႉ ယိၼ်းၸူမ်းမၼ်းယၢပ်ႇၼႃႇ။ မႃး တေႃႇၶႃႈ ၸိူင်ႉၼႆ။ ဢရၢႆႇပေႃး ၸႅပ်ႈဢႃႈ ၼူ။ Marked a location. တေယႃႉတေႃႇၵိၼ်ၼႆႉ မၼ်းၵေႃႈတင်ႈၼိူဝ်ၶႃႈၼေႃႈ။ We will be taking off soon. Be prepared. ဢေႃႈ ၼႆႉလႄႈ ဢေႃႈ။ တႄႇဝႃႈ ဢၢႆႈတူဝ်ၼွင်ႉၼႆႉ မၼ်းလႆႈၶႅမ်ႉဝႆႉၼႃႇ။ ၵိုတ်းၼမ်ဝႆႉဢေႃႈ မႃး ဝူင်းမႃးၵဵပ်းဢေႃႈ။ တႄႇဝႃႈ ဝူင်းၵေႃႈ တီႈၼႆႈ ၵူၼ်းမီးပဵၼ် 10 ပၢႆ။ လူင်းၵႂႃႇဢႃႈ လူင်းၼႆႉၵႃႈ။ မီးၼမ်တႄႉ ဝႃႈ မီးလူင်းဢၼ်ၼႆႉ မီးလူင်းဢၼ်ၼႆႉ။ ဢူၺ်း မၼ်းလူင်းတၢင်းၵၢင်ၶဝ်ဝႃႈ။ ထူပ်း။ လူင်းလႂ်။ ၵႅတ်ႇမႅင်ဝၼ်းၼႆႉၼေႃႈ။ လူင်း တွၼ်ႈၼိုင်ႈ။ ဢူၺ်း တၢင်းၼႃႈမီးတူဝ် ၼၼ်ႉၼႃႇ။ ဢူဝ်ႈႁူဝ်း တၢင်းမၼ်းၼင်ႇၼႆႉ Watch out! ၼၼ်ႉၼႃႇ။ မီးၼႂ်းတူဝ် မီးၼႂ်းတူဝ်။ ဢိူဝ်ႈ မီးတူဝ်လဵဝ်ၵၼ် မီးတူဝ်လဵဝ်ၵၼ် မီးတူဝ်လဵဝ်ၵၼ်။ ဢဝ်လူး မႃးၵွင်ႈတေမူတ်းယဝ်ႉ။ Watch out! မႃး မႃးသွင်။ Watch out! ၼႆႉလႄႈၼၼ်ႉ။ ၼႆႉ Watch out! Watch out! ဢူဝ်း ဢၼ်ၼႆႉ ဢူဝ်း ဢၼ်ၼႆႉ ၶႅၼ်းၼႃႇမႃး။ မႃးသွင် မႃးၼႃႇ။ သွင်ပၢႆ သွင်ပၢႆ။ ဢဝ်လႃႈ ယိုဝ်းလႃႈ ယိုဝ်းလႃႈ။ မီးၵေႃႉလဵဝ်ၵူၺ်း ၵေႃႉလဵဝ်ၵူၺ်း မီးလုၵ်ႈသွင်ႇၼႃႇ လွင်ႈ ယိုဝ်းလႃႈ။ ၼမ်ပၼ်ႇၼႃႇ မၼ်းၸၢင်ႈပၢႆႈၼႃႇၼေႃႈ။ မၼ်းၸၢင်ႈပၢႆႈဝႃႈ ယႃႇၵႃႈ ယႃႇၵႃႈ။ တႃႇဝႆႉၶႃႈ။ ထၢင်ႇမႃး ထၢင်ႇမႃး။ Your teammates can still recall you. ပႆလူင်းမႃး မႃး။ ဢဝ်မႂ်ႇ ဢဝ်မႂ်ႇ တၢင်းလႆႈၵွင်ႈ ၶဝ်လူင်းမႃးထိုင်တၢင်းၶဝ်။ လူင်းၵႆႁႃႉၼႃႇ။ လူင်းမႃးၼမ်ၽၢႆႇတၢင်းၼႆႉမွၵ်ႈ လူင်းမႃးၼမ်ၽၢႆႇ တႅင်ႇၶဝ်ႈၼႃႇ။ Welcome to ဢၼ်ၼႆႉ မၼ်းၼွၼ်းယူႇ မၼ်းပဵၼ်ၼႆ။ ၶဝ်ယူႇ ၼွၼ်းယူႇၼေႃႈ။ ပိူၼ်ႈၶဝ်ႈမႃး ပိူၼ်ႈၼႅတ်ႈၼွၼ်းၼႃႇၸဝ်ႈ။ ဢွၵ်ႇၽၵ်းတူမႃး ဢွၵ်ႇၽၵ်းတူမႃး ၼွၼ်းယူႇ။ We will be taking off soon. Be prepared. ဢၼ်ၼၼ်ႉ ယႃႇၸႂ်တႆးၼႆႉ။ ႁိူၺ်း။ ဢွၵ်ႇမႃးလႄႈ ဢွၵ်ႇမႃးလႄႈ မႃး။ ဢူၺ်း ၸႂ်ႈလႄႈ။ မွၵ်ႇမႃးၼႃႇ မၢႆသၢမ်။ Watch out! ဢူၺ်း ၼႅတ်ႉၶၢင်ႈယဝ်ႉ မၼ်းၼွၵ်ႈၼႂ်းတူဝ်ဢႃႈ။ ၼွၵ်ႈႁႃႉ။ ဝႃႈသွင် ယိုဝ်းလႆႈ ဝႃႈသွင်ဢႃႈ မၼ်းသူပ်းၵၼ်ၼႃႇ လင်ၶိုၼ်းၼႆႉၼႃႇ။ မီးၼႂ်းႁိူၼ်းတူဝ်ၼႆႉ။ Watch out! လွႆ သမ်ႉ ဢိူဝ်ႈ သမ်ႉတူဝ် သမ်ႉလႆႈ သမ်ႉၵူၼ်းၼႃႇ။ ထႅင်ႈတူဝ် ထႅင်ႈတူဝ် ထႅင်ႈတူဝ်။ ဢဝ်တူဝ်လဵဝ် တူဝ်လဵဝ်။ မႃးၸွႆႈ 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 မႃးၸွႆႈ။ လဝင်း လဝင်း ပႂ်ႉၵမ်း ပႂ်ႉၵမ်း။ ပႂ်ႉသွင်။ သွင် ဢဝ်ၼႆႉမႃးၸွႆႈၼႃႇ မၼ်းမီးၸႂ်ၽၵ်းတူ။ Watch out! ပႂ်ႉတမ်းၽၵ်းတူပုၼ်ႉ။ ယၢၼ်ၼႃႈၶဝ်ႈ ယၢၼ်ၼႃႈ။ ဢူဝ်းႁူဝ်း လႆႈတၢင်းၼၼ်ႉ ဢဝ် ဢဝ် မႃး တူဝ်လဵဝ်။ လႆႈ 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 လႆႈ။ ၸုပ်ႈၵၼ် ၸုပ်ႈၵၼ် မၼ်းၸဵပ်းႁႅင်းၼႃႇဝႃႈ။ Enemies ahead! ၼၼ်ႉ ၶႃႈလႅၼ်ႈၶဝ်ႈႁိူၼ်းမၼ်း မိူဝ်ႈၼၼ်ႉ။ မီးၵေႃႉလဵဝ်ၼႃႇ ဝႃႈၶႃႈယိုဝ်းၼွၵ်ႈမူတ်းယဝ်ႉ။ ထွႆ ထွႆ ထွႆၵမ်း။ ထွႆၵမ်း ပဵၼ်ၵမ်း ၵမ်း ၵိၼ်ယႃႈၵမ်းဢေႃႈ။ မၼ်းမီးလႆႈ။ ယႃႇလင်ၶိုၼ်းၼႃႇ ဝႃႈမၼ်းၼႅတ်ႈၶႃႈ ၵမ်းပၢႆၼႃႇ ၵမ်းပၢႆ ၸွႆႈတဵၵ်းၵေႃႉ။ ဢဝ်လႄႈ ၵႃႈၼႆႉ ၵႃႈၼႆႉ တိူမ်းမၢၵ်ႇၼႃႇ မၼ်းမီးသွင်ၼႃႈၵႅင်ႈ ယၢမ်းမၢၵ်ႇၵႂၢမ်း ငၢပ်ႈယူႇတၢင်းလင်။ Enemies ahead! မၼ်းပၢႆႈဢႃႈ။ ပၢႆႈ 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 မီးၼွၵ်ႈ မီးၼွၵ်ႈ မီးၼႆႉ။ Watch out! ၼၼ်ႉ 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 လမ်းမႆႈ လမ်းမႆႈ လဝင်း လဝင်း ဢိူဝ်ႈ ၶၢင်ႈၼႃႈ သုတ်းၵေႃႈယဝ်ႉ။ မူတ်းယဝ်ႉ မူတ်းယဝ်ႉ။ Awesome. Awesome. ဢိူဝ်ႈ ၶႃႈၶွင်ၵၼ်လႄႈၼႃႇ။ ဢႅမ်ႇသီႇ မၼ်းၼၼ်ႉ။ ၵေႃႈမီးၶွင်ၵၼ်ယူႇ တၢင်းၶွင်ၵၼ်သုတ်း။ ၸွင်ႇတေမႃးၸွမ်းႁႃႉ တေမီးတူဝ်ဝႆႉတၢင်းၼၼ်ႉ ၵေႃႈလႆႈ 19 ယူႇၼႆႉ။ Awesome. ၼၼ်ႉ မီးၼႃႇ။ I'm recalling a teammate. မၼ်းယႂ်ႇလႄႈ။ ဢူၺ်း မီးၵူၼ်းၼၼ်ႉလႄႈမၼ်း။ Thanks. ၵႂႃႇလူး မီးတင်းမူတ်းတူဝ်။ Watch out. မီးၵႂၢင်ႈမူတ်းလႄႈ။ ႁႃၶွင်တၢင်းၼႆႉၵွၼ်ႇ။ မႃးႁႃၶၢဝ်းႁႄႉ။ တၢင်းလႂ် တၢင်းလႂ် တၢင်းမၢႆသွင်ဢႃႈ။ ၵမ်းၼႃႈ။ မၢႆသၢမ်။ Watch out! ပႆၵမ်းၼႃႈ ပႆၵမ်းၼႃႈ မၢႆသၢမ်မႃးလႄႈ။ မီးၵွင်ႈ။ Watch out! မီးတီႈ မီးတီႈ။ ဢိူဝ်ႈ မၢႆသွင် ယိုဝ်း ယိုဝ်းၼၼ်ႉၼႃႇ။ ဢူၺ်း။ ဢူၺ်း။ ၸုပ်ႈလႄႈ ၸုပ်ႈလႄႈ။ ၵဝ်ၸႅင်ႈ ပဵၼ်မူတ်း ပဵၼ်မူတ်း ပဵၼ်မူတ်း။ လႄႈ ၼႃႈ မၼ်း ဢၢဝ်း ယမ်။ မႃး လၢၼ်ႁႃ ၼႆႉ ၼႆႉ လၢၼ် လၢၼ်။ Enemies ahead! မီးၼႆႉၼႆႉ မီးၼႆႉၼႆႉ။ ၸႂ်ႈ ၸႂ်ႈ။ Watch out! Enemies ahead! ၵၼ်လႄႈ မၼ်းလွင်ႈၶႃႈလူး။ မၢၵ်ႇပွႆႇမႃးလႄႈၼႃႇ။ Enemies ahead! Marked a location. တီႈလႂ်ၵၼ်ၼႃႇ တီႈၼႆႈ။ ယိုဝ်းလႄႈ ယိုဝ်းလႄႈ မီးမၢၵ်ႇႁိၼ်။ Watch out! ယိုဝ်းလႄႈ။ Watch out! Enemies ahead! Don't give up. Your teammates can still recall you. ၼၼ်ႉလႄႈ။ ထွႆလႄႈ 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 ပႆလိုမ်းမူတ်းလႄႈ။ ဢၼ်ၼႆႉ တေမႃးၵႄႈၼႃႇ။ ၼၼ်ႉၼႃႇ ၼၼ်ႉႁႃႉ ၼၼ်ႉ သၢႆႉမႃးႁႂ်ႈတူဝ်ၼၼ်ႉ။ Enemies ahead! ၼႆႉပွတ်ႇ ၵူႈၸွႆႈၵၼ်ၼႆႉ တီႈသဵင်ႁိူၼ်း။ Enemies ahead! ၶႃယၢပ်ႇၸွႆႈၵၼ်ၼႃႇ။ ၶႂ်ႈလႄႈ ၼွၵ်ႈဝႆႉတူဝ် ၵႆၵႆႁိူၼ်း။ Enemies ahead! ၸွႆႈၼႃႇ ၸွႆႈၼႃႇ။ ၸင်ႇဝႃႈ ပၢႆႈၵၼ်။ ၸွႆႈၶဝ်လႆႈလႆႈၼႃႇ။ ဢိူဝ်ႈ ၵႂႃႇၸွႆႈၵၼ်ယူႇလႄႈ ၵႂႃႇၸွႆႈ။ Enemies ahead! ဢိူဝ်ႈ ၼၼ်ႉ တၢင်းၼိူဝ် တၢင်းၼိူဝ် တၢင်းမၢၵ်ႇႁိၼ်။ ၼၼ်ႉ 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 သၢႆႉမိုဝ်းၼႃႇ ၵုင်းၼႃႇ ၵုင်းၼႃႇ ၵုင်း။ ၶႂႃ ၶႂႃ။ ၶႂႃမိုဝ်း ၶႂႃမိုဝ်း ၶႂႃမိုဝ်း။ ဢိူဝ်ႈ မၢၵ်ႇႁိၼ်ၼၼ်ႉၼႃႇ မၢၵ်ႇႁိၼ်ၼၼ်ႉၼႃႇ။ ၶဝ်ႈၼႂ်း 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 ၶဝ်ႈၼႂ်း။ ပွၵ်ႈ။ ဢဝ်လူတ်ႉပၢႆႈၵွၼ်ႇၼႃႇ။ ၼႆႉ မႅၼ်ႈၼေႃႈ။ ဢဝ်လူတ်ႉပၢႆႈၵွၼ်ႇၼႃႇ။ ဢေႈ ၶပ်းလူတ်ႉၵွၼ်ႇလႄႈ။ ၵႂႃႇၼႆႉလႄႈၼႃႇ။ ယူႇၼႂ်းႁိူၼ်း ဢိူဝ်ႈ မီးၼႂ်းႁိူၼ်း။ ပွႆႇမၢၵ်ႇၵွၼ်းၵွၼ်ႇၼေႃႈ ပွႆႇမၢၵ်ႇၵွၼ်းၵွၼ်ႇၼေႃႈ။ မီးမၢၵ်ႇၵွၼ်း။ ဢေႈ ယႃႇယုမ်ႉၵၼ်ၼေႃႈ။ မီးၵွၼ်းၼႃႇ မီးၵွၼ်းၼႃႇ။ ၽႆးမႃးလႄႈၼႃႇ။ ယုမ်ႉၵၼ်ၼႃႇ။ ထွႆလင်ၵၼ်လႄႈ ဝၼ်းၼိုင်ႈဢႃႈ။ ထွႆလင်ၵၼ် တၢင်းၵႆၼႃႇ။ မီးမၢၵ်ႇၵွၼ်း။ တေလႆႈၵႂႃႇဢဝ်လူတ်ႉတၢင်းၼႆႉမႃးဢိတ်းၼႃႇ။ ဢဝ်လူတ်ႉႁႂ်ႈၵႂႃႇၼၼ်ႉၼႃႇ ၼွင်ႉဝႆႉ။ ထွႆ ဢိူဝ်ႈ ထွႆလင်ၵၼ်ၵႂႃႇ။ ၼၼ်ႉလႄႈ။ ၼၼ်ႉၼႃႇ။ ၵႂႃႇတၢင်းလင်ၼႃႇ တၢင်းလင်မၼ်းမီး။ ဢဝ်လူတ်ႉပၢႆႈ လူတ်ႉပၢႆႈၵွၼ်ႇ ပႆ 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 ပႆ။ လဵဝ် ၼမ်ဢဝ် မႂ်းမႃးႁၢမ်းႁၢမ်းတူဝ်လဵဝ်မႂ်းၼႃႇ။ တၢင်းၼႃႈၼႆႉ သၢႆႉ သၢႆႉ သၢႆႉ။ ၸၢင်ႈၵီႈဢႃႈ ၸုပ်ႈပႅတ်ႈၼႆႉၵၼ်လႄႈၼႃႈ ၸုပ်ႈပႅတ်ႈၼႆႉၵၼ်လႄႈၼႃႈ။ ဢၼ်ၼၼ်ႉ ၸုပ်ႈပႅတ်ႈလၵ်းတႅင်ႇၵၼ်ၼႆႉ ဢၼ်ၼၼ်ႉလႄႈ မၼ်းၵေႃႈယိုဝ်းမႃး လႄႈၵေႃႈ ၸုပ်ႈ သွင်ၸုပ်ႈ။ I'm recalling a teammate. Thanks. ယႃႇလူင်းမႃးၵၼ်ၼႆႉၼႃႇ လူင်းၵႂႃႇတၢင်းတီႈၼႃႇ။ ႁႃတၢင်းၶဝ်ႈဝူင်း ႁႃၵၼ် ၶီႇလူတ်ႉၶဝ်ႈဝူင်း။ ႁိူၺ်း။ ႁႃး ယင်းၶႃႈပႃႈ။ ဢေႃႈ လႆႈ လႆႈ။ ၵူၼ်းၼၼ်ႉ မႂ်းမႃးလႃႈ၊ ပီႈၼွၼ်း မႂ်းမႃးလႃႈ။ ၶဝ်ႈဝူင်းၵၼ်ၼႃႇ။ ၾူၼ်းယင်းၼႃႇ။ ယင်းမီးၾူၼ်း ဢႃႈ ယင်းယူႇ။ ဢၢႆႈၼၢင်းၵေႃႈဝႃႈယၢပ်ႇၼႃႇ လူတ်ႉလိူၼ်ၵေႃႈ လူတ်ႉမႃးႁွင်ႉၵေႃႈ မၼ်းၵေႃႈၶိုၼ်ႈပႆ ဢၼ်ၼႆႉလွတ်ႈဢွၵ်ႇမႃး။ ဢိူဝ်ႈ မၼ်းမီးၵွင်ႈဢႃႈ မီးဢႃႈ။ မၼ်းမီးၾူၼ်းၼႃႇ ၾူၼ်း ၾူၼ်း ၾူၼ်း။ ဢူဝ်း ဢူဝ်းႁူဝ်း ယိုဝ်းလႆႈ ယိုဝ်းလႆႈ။ Watch out! မၼ်းၸဝ်ႈဝႃႈ မၼ်းဝႃႈ ဝႃႈၵူႈၶွင်ဝႃႈ မၼ်းဢဝ် ၸႂ်ႉ မၼ်းၽိတ်းၼၼ်ႉၼႃႇ။ ဢိူဝ်ႈ ဢၼ်ၼႆႉ ဢူၺ်း ယိုဝ်းတူၵ်းသွင်ၵေႃႉမႃး။ Awesome. ဢိူဝ်ႈ။ ဢႃႈ ယိၵ်ႈၵျၢမ်းၼႆႉ ဢဝ်ပဵၼ်လီၶႃႈ တူၵ်းၵၼ်ၼၼ်ႉၼေႃႈ။ ဢိူဝ်ႈ မႅၵ်ႉလႄႈ ၵေႃႈလူမ်ႉသွင်ၵေႃႉ။ ဢေႃႈလူဝ်ႇ။ ၶဝ်ႈဝူင်း ၶဝ်ႈဝူင်း ဝူင်းၸႂ်မႃး။ ႁႂ်ႈမႄႈထိုင်ၵူၼ်းၵေႃႉၼိုင်ႈၼေႃႈ။ ၵၢင်ၼႆႉ ၶိုၼ်းယၢပ်ႇၵူၼ်းၼႃႇ။ လွတ်ႈသီႇလွတ်ႈၼႆႉ မၼ်းယိုဝ်းငၢႆႈၼႃႇဝႃႈ။ မၼ်းမီးတူဝ်ႁႄႉဢႃႈ။ Awesome. ၵူၼ်းၼႆႉၵေႃႈ မၼ်းသၢင်ႈၼႆႉ မၼ်းလႅပ်ႈလႅပ်ႈမၼ်း။ ၸုမ်းၼွၵ်ႈၵႄႈၼၼ်ႉၼေႃႈမႃး။ မီးလႆႈမူၼ်း။ မီးသၢမ်တီႈယိုဝ်းၵၼ်။ ၵေႃႈ ႁႂ်ႈတၢၼ်ႇၼႃႇ။ လဝၢင်းၼႃႇ သၢမ်တီႈယိုဝ်းၵၼ် ႁဵၼ်းမႃးတႅၵ်ႇပိုတ်ႇထႅဝ်ၼႆႉ။ ႁိူၺ်း။ Enemies ahead! ၵႂႃႇတွပ်ႇမီးတူဝ် ၵႂႃႇတွပ်ႇ ၼႃႇ ၸုၵ်းၼၼ်ႉ လင်ဢၢႆႈတွပ်ႇၼၼ်ႉ ၵဵပ်းဢၢႆႈတွပ်ႇၼၼ်ႉၼႃႇ ၵဵပ်းဢၢႆႈတွပ်ႇၼၼ်ႉၼႃႇ။ ယိုဝ်းလႆႈၼၼ်ႉ ယိုဝ်းလႆႈၼၼ်ႉ ၶၢမ်ႈမႃး ၶၢမ်ႈမႃး။ ၼႂ်းႁိူၼ်းမီးတူဝ် ၶူၼ်းသွင်ၼၼ်ႉ။ ၼၼ်ႉၼႃႇ ယိုဝ်းလႆႈ ယိုဝ်းလႆႈ ယိုဝ်းလႆႈ။ သမ်ႉလႆႈ သမ်ႉ သမ်ႉလႆႈ။ ဢေႈ လဝၢင်းၼႂ်းႁိူၼ်း။ တၵူၵ်းၶၢမ်ႈၼႆႉ မၼ်းလႆႈယိုဝ်း တၼ်းၵွႆတူဝ်ၼႆႉ ၼၼ်ႉၼႆႉ တၵူၵ်းၶၢမ်ႈၼႆႉ။ ဢိူဝ်ႈ ႁိူၺ်း။ ၶၢမ်ႈမႃး ၶၢမ်ႈလင်။ ၵၼ်လႆႈၵီႈၼွႆႉၼၼ်ႉၼႃႇ။ လီလီၼႆႉ မႃးလီ။ ယိၼ်းထႅင်ႈၵွၼ်ႇၼႃႇ။ မႃး ၼပ်ႉ ၼပ်ႉ ၼႃႈဢွၼ်ႇတီႈၵႆဝႃႈ တီႈသၢမ်ႁဝ်း ၼႃႈဢွၼ်ႇႁူဝ် တီႈသၢမ်ႁဝ်းၼႆႉ တီႈသၢမ်။ ၶႅၼ်မႃးႁႂ်ႈၶေႃႈၼႆႉ။ Welcome to PUBG. မၼ်းၵႆႁဵတ်းၼၼ်ၼႆႉ တၢင်းတီႈလီၼၼ်ႉ လီတူၵ်းလူၼ်ႉ။ ဢႃႇယုမၼ်းတၼ်းဢွၵ်ႇ။ ဢႃႇယုၵႃႈၶိုၼ်ႈၼႆႉ ၸပ်းမဵတ်ႉမဵတ်ႉ။ တႄႉ လူတ်ႉႁဝ်းၶိုၼ်ႈၵႂၢင်ႈၼႆ လႄႈၵေႃႈ မၼ်းထိူင်းၵိၼ်ၼႃႇ မၼ်းၵႆႉ လႅၼ်ႈယိုဝ်းလႆႈ။ We will be taking off soon. Be prepared. ၼႆႉ မႃး မႃး ၵူၼ်းမႃးၼၼ်ႉ တႃႇႁႂ်ႈၵၢၼ်ၼွၼ်း ႁႂ်ႈပဵၼ်ၵဵမ်း။ ဢိူဝ်ႈ မႃး ၵၢၼ်ၼွၼ်း တူင်ႉၼႃႈ။ ၵေႃႈမီးၼႃႇ။ မီးယူႇၼႃႇ။ တီႈၼႆႈ မီး ပၢင်ႇႁႅင်းၼေႃႈ ပေႃးမီးတီႈပႅမ်ႉၼႆႉ။ သူဝ်း သူဝ်းယူႇၼႆႉ ဢိူဝ်ႈ ၵႃႈၼႆႉ သူဝ်းယူႇ ပၢင်ႇႁႅင်း။ ဢေႃႈ ႁၼ်ၶွင် ၼႆႉၵႄႈ။ ၵေႃႈ တႃႇၶဝ်လူင်းမႃးၼႆႉ ၼႅၼ်ႈလူင်းတၢင်းၼႃႈ။ မၼ်းၵေႃႈမီးတူဝ်လူင်းတၢင်းႁိူၼ်းယႂ်ႇၼႃႇ ဝႆႉၶႃႈ။ လူင်းဢၢင်ႈတႅမ်ႈၵေႃႈ ပီႈလီၼႆႉ ပီႈလီ ၼႆႉၵေႃႈ တေပဵၼ်ၵူတ်ႇငိုၼ်းၼၼ်ႉၼႃႇ ယူႇတီႈၶွင်ၼၼ်ႉၼႃႇ။ မႃးၶဝ် ၶဝ် ၶဝ်ဝႆႉၶႃႈ။ မႃးၶဝ် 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 ဢၢႆႈၼွင်ႉ ဢဝ်ၸွမ်းၵၼ်ၼၼ်ႉလႄႈ။ ဢၢႆႈ ပွတ်ႇၵေႃႈ ဢၢႆႈၼႆႉ ပွတ်ႇၵေႃႈလႆႈ။ မီးၶွႆႈမႃး သိုဝ်ႉၵေႃႈလႆႈဝႃႈ။ ဢိူဝ်ႈ ၼႆႉ ၼႆႉၵူၼ်း ၼႆႉၵူၼ်း ၼႆႉၵူၼ်းၼႆႉ တၢင်းလင်။ ဢၢႆႈ ငိုၼ်းမီးဝႃႈ ၼမ်ၶိုၼ်းၵူတ်းလႆႈ။ တႆးၵွင်ႈဢႃႈ တႆးၵွင်ႈဢႃႈ ယိုဝ်းၵၼ်တၢင်းတႂ်ႈ။ Marked a location. ယႃႇႁႂ်ႈဢၼ်ၼေႃႈ။ ယဝ်ႉ ယဝ်ႉ ယဝ်ႉ။ ဢိူဝ်ႈ ၼႆႉ မႃး။ ယိပ်းၶူမ်းယဝ်ႉဝႃႈ။ ၼႆႉၼႃႇ။ ၼၼ်ႉ ပႃႇသမူၵ်ႉဝႃႈ ပႃႇသမူၵ်ႉ ဢူဝ်ႈ မီးသမူၵ်ႉဝႃႈ။ မီး ၶဝ်ၶိုၼ်ႈမႃး ၶဝ်ၶိုၼ်ႈမႃးၼႆႉ မီးၼႆႉၼႆႉ။ ၶိုၼ်ႈမႃး မီးၼႆႉၼႃႇ။ Marked a location. ဢေႃႈ Marked a location. Your teammates can still recall you. ဢူဝ်ႈ မၼ်းၼွၵ်ႈၼိုင်ႈဢႃႈမႃး ၼွၵ်ႈၼိုင်ႈဢႃႈ။ ဢိူဝ်ႈ ၵိုတ်းႁဝ်းၵၼ်ဢႃႈ။ ၵိုတ်းသူဝႆႉ ဢိူဝ်ႈ။ ၼႆႉသီႇၵုမ်ႇႁႅင်းဢႃႈ။ တီႈႁဝ်းၽၢၵ်ႇဝႆႉတီႈသူဝႆႉၼၼ်ႉ။ ႁႃတၢင်းပႆႁၼ်ၵၼ်။ တၢင်းလင်မီး တၢင်းလင်မီး မီးတီႈၼႆႈၼႆႉ။ ဢိူဝ်ႈ မီးတီႈၼႆႈ တီႈၼႆႈ မႃးသီႇတူဝ်။ ပၢႆႈၵွၼ်ႇ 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 ပၢႆႈၵွၼ်ႇ။ ပၢႆႈလဵၼ်ႈတႄႉၵေႃႈ ႁွင်ႉၵၼ်ၼႆၼႆႉလူး။ ဢိူဝ်ႈ ဢိူဝ်ႈ ႁွင်ႉၵၼ်။ ပၢႆႈဢဝ်ဝႃႈၵီႈၵူၼ်းၼႃႇႁဝ်း။ ၶႃႈ ၵေႃႈတိုၵ်ႉသုပ်းၵၼ်ၵႃႈ မၼ်းၵေႃႈယိုဝ်းလူင်းၵေႃႈ သွင်ၵေႃႉၼႆၵႃႈ။ မၼ်းမႃးၸွမ်းၵၼ်သၢမ်ၵေႃႉ။ တႃၵဝ်ယဝ်ႉၼႆၶႃႈ။ မႃးၼႃႇ ၵေႃႈမီး။ ၼႃႇမီးဢႃႈ။ ၼၼ်ႉၵေႃႈမီးၵူၼ်းၼၼ်ႉ ၼၼ်ႉ ၼၼ်ႉ သၢမ်ၼၼ်ႉ။ ၼွင်ႉထႅဝ် ထႅဝ်ႁႂ်ႈပႃး။ တႆး ဢိူဝ်ႈ ပဵၼ်တႆးၵေႃႈလႆႈၼႃႇ ၼႆႉလႄႈ ပဵၼ်တႆးမိူဝ်ႈၵႆႈၼႃႇ။ ပႆၵိၼ်ၵႆႇတဵမ်လဵဝ်လႄႈ ႁိူၺ်း။ ว่าจะช่วยไม่ทันนะ นายจะช่วยอะไรครับ เดียวไม่มาเล่นด้วยเลย ပေႃးယိၼ်းၼွင်ႉ တွင်ႈသမ်ႉၵေႃႈလႃႈ ၼၼ်ႉလႄႈ သမ်ႉလႆႈလူင်းၶိုၼ်ႈတူၵ်းၵမ်းလဵဝ်။ Welcome to မိူဝ်ႈၵီႈပဵၼ်ၽူမ်ငၢႆႈ ဝီႇတီႇဢူဝ်ႇလႃႈ ဝီႇတီႇဢူဝ်ႇၼေႃႈၼႆႉ မိူဝ်ႈသီႇဢႃႈ။ ၶႃႈၶႂ်ႈတိူမ်းယူႇသီႇၼႆႉ ၽူမ်တိူမ်းယူႇသီႇၼႆႉ တိူမ်းမၼ်းၶဝ်ႈမႃးၶိုၼ်းဢူၼ်းပၼ်ၼႃႇ။ ဢေႃႈ မႃးသီႇ လီတိူမ်းပၼ်ၼႃႇ မႃးသီႇဝႃႈ။ ဢဝ်ဢၢႆႇတီႇ လီလၢတ်ႈတေႃႇၼၼ်ႉၼႃႇ ၵေႃႈသူင်ႇမႃးၼႂ်းၾဵတ်ႉဢႃႈ ၾဵတ်ႉ။ We will be taking off soon. ၾဵတ်ႉၵဵမ်းမိင်ႇဢႃႈ။ Be prepared. ၶၢမ်ႇတိူမ်း ၶၢမ်ႇႁပ်ႉတိူမ်း။ ၾဵတ်ႉၵဵမ်းမိင်ႇ။ ၵမ်ႈႁပ်ႉတိူမ်းယူႇသီႇ။ ၵမ်ႈမႃးဢဝ်ၼႆ ႁဝ်းလႆႈတိူမ်းၼႆ ႁဝ်းလႆႈမီးဢႃႈ။ မီးၶဝ်သူင်ႇဢႃႈ ဢၢႆႈႁူဝ်ၼႃႈၶႅၼ်းမၼ်းသူင်ႇမႃးပၼ်ႁႃႉ။ လူင်းၼႆႉ လူင်းၼႆႉ။ ၼႆႉၼႃႇ။ ၵႃးလူင်းၼႃႇ။ ၵေႃႈလူင်းတႄႉ လူင်းၸမ်ၵၼ် ၸမ်ၵၼ်ၼႆႉၼႃႇ။ ၵႃးလူင်းၼႃႇဝႃႈ။ ဢူဝ်ႈ သုတ်းယွတ်ႈလႄႈ ၽူႈၼၼ်ႉ။ 12 ၶိုင်ႈၼႃႇ 12 ၶိုင်ႈၼႃႇ။ ဢူဝ်ႈ ယၢင်ႇထႄႉလႄႈ။ ဢူဝ်ႈ လူင်းၸႃႉပႆတီႈၼၼ်ႈၼႃႇ။ ထိုင်ပႆတီႈ လူင်းမႃး ထိုင်ၵၼ်လႄႈ ၶဝ် ဢူဝ်ႈ ၼႅတ်ႉၶမ်းဢိတ်း။ ၶမ်းယိုၼ်း 50 လႄႈမေႃႈ။ ယွၼ်းယႃ ယွၼ်းယႃမႃးၼေႃႈ ယွၼ်းယႃၼေႃႈ မီးယႃၼေႃႈ။ ယႃ ယႃ။ ဢၼ်ၼႆႉမီးၼႆႉ ယႃမီး ယႃမီး ယႃ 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 မႃးလႄႈ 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 ယႃ ယႃ။ ၵိုမ်းယိၼ်းၵၼ်ၵႃႈ။ ဢၼ်လဵဝ် ၼႆႉမၼ်းမႃးၼႃႇ။ လႆႈၼႆႉ။ ယႃ ယႃ မႃးလႄႈ မႃးလႄႈ။ မၼ်းမီးဢႃႈ မၼ်းမီးဢႃႈ တိူဝ်းတိၼ်။ တႄႉမီးမၼ်းၵႅၼ်ႇ ၼၵ်းမႃး လူင်း လူင်းတႄႉ လူင်းတႄႉ မီးတႄႉ မီးတႄႉ ပႆယိုဝ်း ပႆယိုဝ်း မီးတႄႉ။ ဢၼ်ၼႆႉ ယိုဝ်းႁဝ်းမိူဝ်ႈ ဢၼ်ၼႆႉ ဢၼ်ၼႆႉ သွင်။ မီးမုၵ်ႉၵွင်ႈယဝ်ႉမႃး။ တူင်ႇလႂ်။ တီႈၵၼ်ၵေႃႈလႆႈၼႃႇ တူင်ႇလႂ်တီႈၵၼ်ၵေႃႈလႆႈ။ တီႈၵၼ်ၵေႃႈလႆႈဝႃႈ။ မီးမုၵ်ႉၵွင်ႈ။ FPS ပႅင်ႇ ပႅင်ႇ ပႅင်ႇ။ ဢဝ်ၶိုၼ်းၵေႃႈလႆႈ ဢၢႆႈၽူႈၼၼ်ႉၼေႃႈ ပွႆႇ။ ပႆၵႂႃႇဝႃႈ တၢၼ်ႇၵႃးလူင်းၼႆႉ။ မီးၵူၼ်းၼေႃႈ တီႈၵူၼ်းၼႃႇ။ မီး မီး ဢႃႈ ၼိုင်ႈ။ မီးႁႃႉ မီး ၵွင်ႈမီး မီး 30 ၼၼ်ႉလႄႈ။ ၼႆႉၶိုၼ်းၼႃႇ။ ပၢႆႉဝဵၼ်းဢိူၺ်း။ Watch out! ၵွင်ႈမၼ်းတဵမ်တိၵ်းလႄႈ။ ဢၼ်ၼႆႉ မီးၵေႃႉလဵဝ်ၼႃႇ ဢၼ်ၼႆႉ ဢၼ်ၼႆႉၼေႃႈ။ ၽၢႆႇပုၼ်ႉ မၼ်းႁိၼ်ၼမ်ႉပုၼ်ႉ။ Watch out! ၵွင်ႈၼမ်ၼႃႇ ၵွင်ႈၼမ်။ လႄႈ ဝၢင်းတၢင်းလင်ၼႃႇ ပဵၼ် မၼ်းမီးတီႈတၢင်း ၵွင်ႈၼမ်ၼႃႇ ၵွင်ႈ။ Watch out! ဢေႃႈ ပႆႇ ပႆႇ ပႆႇ။ ဢေႃႈ ဢၼ်ၼႆႉ ၶူမ်ႈလႄႈ။ ဢေႃႈ တၢင်းလင် တၢင်းလင်မႃး တၢင်းလင်ယိင်းမႃးၸွႆႈလီ မီးတၢင်းလင်ယိင်းမႃးၸွႆႈလီ။ Watch out! မၼ်းလၢႆတီႈဢႃႈ ၼႆႉ။ မၼ်းမီးလၢႆတီႈ။ ဢေႃႈ ယင်းဢမ်ႇၼႃႇ မၼ်းၶဝ်ၵေႃႉလဵဝ်လႄႈ။ ပွတ်းၼႃႇ ပွတ်းၵႂႃႇၼႃႇ။ တူၺ်းလႃႈ ၼႆႉ မၼ်းမီးသွင်တီႈၼႆႉ သပ်းတူၺ်းလႃႈ။ ပွတ်းၸွပ်ႇမၼ်းလႄႈ။ ၽၵ်းတူမီးတၢင်း ၽၵ်းတူတၢင်းဢွၵ်ႇဝႆႉႁိုဝ်လႃႇ ႁူးဝႆႉႁိုဝ်လႃႇ ဢၢႆႈပူၼ်ႉသီႇပေႃး ၽၢႆႇပူၼ်ႉ ပေႃးဢုပ်ႇၵၼ်ၼႆႉ ပေႃးယဝ်ႉၼႃႇႁေ မႃးတူၺ်းပႃးတႅင်းၼႆႉ။ ဢဝ်လႄႈ ဢဝ်လႄႈ။ မၼ်းပူၼ်ႉၼေႃႈ။ ဢိူဝ်ႈ ယၢဝ်းၼႃႇ ဢဝ် တၢင်းယၢဝ်းၼႃႇ ဝႃႈ မၼ်းဢၢပ်ႈသႂ်ႇလႆႈသွင်ႁူး ယဝ်ႉၵေႃႈ ႁၢမ်းတႅင်ႈ တၢင်းၶၢင်ႈၼၼ်ႉ ႁူးၼိုင်ႈၼၼ်ႉ။ သႂ်ႇသၢမ်ႁူးၼၼ်ႉလႄႈ။ လဵၼ်ႈသၢၼ်ႇယူႇလႄႈ သၢၼ်ႇ လဵၼ်ႈၵွင်ႈ လဵၼ်ႈၵွင်ႈသၢၼ်ႇယူႇလႄႈ။ လူင်းမႃး။ ၼႆႉ ထႅင်ႈလႄႈၼၼ်ႉ။ သွင်ၽႆး တၢင်းႁွင်ႈသွင်ၽႆးၼႆႉ ၽၵ်းတူပႃးတႅင်းမၼ်းသၢမ်ႁူးၼႃႇ။ မိူဝ်ႈလဵဝ်ၼႆႉ တၢင်းလႂ်ၼႆႉ တီႈၼၼ်ႈၼႆႉ တၢင်းသွင်ၽႆးၼႆႉ။ ဢေႃႈ ဢိူဝ်ႈ တၢင်းပုၼ်ႉ ၽၵ်းတူတၢင်းဢွၵ်ႇ မီးႁူးဝႆႉႁိုဝ်လႃႇ ဢဝ်ၼၼ်ႉႁူးဝႆႉလႄႈ။ ႁိုဝ် မီးၵူၼ်းမႃး။ မီးၶႂ်ႈမီးလႆႈ မၼ်းသွင်ပီၼႆႉ။ ၼႆႉ မႃးလႄႈၼႃႇ။ ဢိူဝ်ႈ ၸႂ်ႈယဝ်ႉ ဢိူဝ်ႈ ၸႂ်ႈယဝ်ႉ ႁိမ်းၶၢင်ႈလႄႈ။ ႁိမ်းၶၢင်ႈ တီႈၼႆႈ ႁဵတ်းၽၢႆႇၶႂႃပုၼ်ႉၼႆႉ။ ဢိူဝ်ႈ တီႈၼႆႈ သႂ်ႇလေႃႇ ပဵၼ် သႂ်ႇၽၢႆႇၶႂႃပုၼ်ႉၼၼ်ႉလႄႈ။ ဢိူဝ်ႈ သႂ်ႇတၢင်းၼႆႉ ဢိူဝ်ႈ သႂ်ႇတီႈၼၼ်ႈႁူး ဢိူဝ်ႈ တီႈၼႆႈႁူး ႁၢမ်းထႅင်ႈ ၽၢႆႇပုၼ်ႉထႅင်ႈႁူး။ ဢမ်ႇၸႂ်ႈ ဢမ်ႇၸႂ်ႈ ၽၵ်းတူပႃးတႅင်းဢႃႈ ၽၵ်းတူပႃးတႅင်းသွင်ႁူး။ ဢိူဝ်ႈ ၽၵ်းတူဢွၵ်ႇၼႆႉႁူး ဢိူဝ်ႈ တီႈၼႆႈ ၽၵ်းတူပႃးတႅင်းႁူး ဢိူဝ်ႈ သွင်ႁူး။ Awesome. ၼႂ်းႁိူၼ်း ၼႂ်းႁိူၼ်း ၸႂ်ႈ ႁၼ်လူင်းမႃးၼႃႇ ၼၼ်ႉ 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 ၼႆႉလႄႈ ႁွင်ႈၼမ်ႉမႆႈၸွမ်း။ ဢႃႈ ၼၼ်ႉ ၵေႃႈ ၵေႃႈ ၵေႃႈ။ မၼ်းၵႂၢင်ႈၵႃႈၼၼ်ႉ ဢဝ်သွင်ၽႆးၼၼ်ႉ တၢင်းၵႂၢင်ႈမၼ်းၼႃႇ။ သွင်ဝႃးၸိူင်ႉၼႆၵေႃႈ ဝႃးပၢႆမၼ်း။ Weapons are public. ၸီႇသၼ်ႇၼႆႉ မီးႁႃႉ ႁဵတ်းတဵမ်ယူႇသီႇဢႃႈ။ ၶႂ်ႈလႆႈဢႅင်ႇၼၼ်ႉၼႃႇ ဢၼ်ဢႃႇၵႃႇၼၼ်ႉၼႃႇ။ သၵႃႇၵႃႈ ဢႃႇၵႃႇၵႃႈ သၵႃႇ။ ဢႃႇၵႃႇ ဢႃႇၵႃႇ ဢၼ်ၼိုင်ႈ ႁႃႉ။ ၵမ်းမႃး ၵူၼ်းမႃးႁပ်ႉ မိူဝ်းၵမ်းမႃး။ We will be taking off soon. Be prepared. ၵဵမ်းၼႆႉ မိူဝ်ႈလဵဝ် ၵူၼ်းဢဝ်ၵႂႃႇမႃး ၵေႃႈလႆႈပိုတ်ႇသဵင်ဝႃႈ။ ဢူဝ်ႇၶေႇ ဢူဝ်ႇၶေႇ ပႃးၵေႃႈ။ ႁႃႉ။ မၼ်းၵႆႉယိုဝ်းယႃႇၼၼ်ႉဝႃႈ။ ၶိုဝ်းပဵၼ်ၵဝ် လိၵ်ႈလူင်းမၼ်း ပဵၼ်ၶႅၼ်ႇသိူဝ်ႇၵေႃႈ ယၢဝ်းမၼ်းၵေႃႈ ၶိုဝ်းပဵၼ်ၼႆ ၶိုၼ်းမီးပၢၵ်ႇၶႅၼ်ႇသိူဝ်ႇ။ ဢိူဝ်ႈ လီဝႃႈ။ ယဝ်ႉၼၼ်ႉ။ လူင်းၵၼ်ယႂ်ႇၼႆႉ။ ဢူဝ်ႇၶေႇ။ ၵူၼ်းလူင်ၵေႃႈမီး ၵူၼ်းလူင်ၵေႃႈ ယၢင်ႇၼၼ် ၽႃႇတူႇပတႅင်းႁႃႉ။ ဢေႈ မၼ်းတင်ႈယၢဝ်း ဢေႃႈ ဢိူဝ်ႈ ႁၢမ်ႈတင်ႈၼိူဝ် သုင်ႁႅင်းၼႃႇယဝ်ႉႁၢမ်ႈ။ ႁႃႉ။ ဢိူဝ်ႈ ဢၼ်ၼႆႉ တၢင်းတႂ်ႈ ႁိုဝ်။ မီးတီႈယၢင်ႇလႂ်ဝႃႈ။ ဢူဝ်ႇၶေႇ ဢၼ်မွၵ်ႈၵၼ်ၼၼ်ႉလႄႈ။ Marked a location. ၵေႃႉၽႂ်ၶႂ်ႈလႆႈသၵူဝ်ႇမႃးလႄႈၶႃႈ ဢဝ်သၵူဝ်ႇမႃး။ ဢဝ်ၵေႃႈ ဢဝ်ၵေႃႈယင်း ၵေႃႉသီႇ ၵေႃႉသီႇ။ ဢၼ်ၼႆႉမီး ဢၼ်ၼႆႉ တူင်ႇတီႈ။ I got supplies. ၼႆႉ လူင်းတီႈၼႆႉၼႆႉ။ မီးၵူၼ်းလူင်းမႃးၼႆႉ မီး။ ထႆးယင်းပေႃးယူႇၼႆႉၼႃႇ။ Watch out! ၵႆႉလူင်းလႆႈသင်။ လူင်းႁၼ် တၢင်းၼႆႉ။ Watch out! ၶိုၼ်ႈမႃး ၶိုၼ်ႈ။ ႁိူၺ်း ႁိူၺ်း ယႃႇ လႆႈယိၼ်းသဵင်လီ။ ပႆႇဝႃႈမႃးလူး။ ဢၼ်ၼႆႉ ပေႃးထဝ်ႈ ပေႃး တၢႆဢႃႈ ၼၼ်ႉမၼ်းမၢၵ်ႇၵွင်ႈမၼ်းၵွၼ်ႈလဵဝ်။ ဢၼ်ၼၼ်ႉၼႆႉ မၼ်းၵေႃႈ ဢူဝ်ႈ။ ၶၢႆၽူၼ်းၼႃႇ ၼိုင်ႈ ဢိူဝ်ႈ။ ၼၼ်ႉၼႆႉ ၵႃႈမီးၽူၼ်းၼႆႉ ၽူၼ်း။ ဢိူဝ်ႈ M4 မီးၼႆႉ။ I got supplies. ဢိူဝ်ႈ။ M7 ၵေႃႈ ၶႅမ်ႉမႃးၼႆႉ။ ပီႈလဵဝ် ၵူၼ်းႁူၵ်း။ ၵူၼ်းႁူၵ်းဢႃႈ ၶႅမ်ႉဝႃႈ ဢူဝ်ႈ ၵူၼ်းႁူၵ်းႁဝ်း တေဢဝ်သိုဝ်ႉၼႆႉ။ မႃး မႃး မီးၵူၼ်းသၢမ် မီးၵူၼ်းသၢမ်ၼႃႇ။ ၵမ်းၼႆႉ မီးၵူၼ်းဢဝ်ဝႆႉ ယိုဝ်းၵႃႈယိုဝ်း။ ပေႃးလႃႈ ပဵၼ်သင်ၼႆ လူင်းမၼ်းႁွမ်းၵၼ်ၼႆႉ ႁွမ်းလႄႈဝႃႈ။ မၼ်းမီးတီႈၼႆႈၶႃႈဝႆႉ။ ႁူၵ်းၵၼ်ပႆၵေႃႈလႆႈၶႃႈ။ လဵဝ်ဢႃႈ။ Watch out! ၵူၼ်းၼႆႉ ၵူၼ်းၼႆႉ Watch out! ၵူၼ်း သမ်ႉ သမ်ႉ။ ႁိုမ် တၢင်းၼၼ်ႉၼေႃႈ။ ၼၼ်ႉၼေႃႈ။ ၵေႃႈ မီးတၢင်းလႂ်ထႅင်ႈၼႃႇ၊ မီးတၢင်းလႂ်ထႅင်ႈႁူႉ။ ၼင်ႇၼႆၸဝ်ႈတူဝ်။ ဢၼ်သပ်းဢၼ်ၼႆႉ။ ၼႆႉ ၵူၼ်းႁူၵ်းမီးၼႆႉၼႃႇ။ ၵူၼ်းႁူၵ်းမီးၼႆႉ ဢဝ်။ I got supplies. ၵမ်းတေလူင်းမႃးၼႃႇၶႃႈ။ တႃမိုတ်းတွႆႇမၼ်းၼႃႇ ဢၢႆႈၵူၼ်းႁူၵ်းမီးၼႆႉ ၼမ်ၼႃႇ။ ၼၼ်ႉၼႃႇ ၼၼ်ႉၼႃႇ ၼႆႉလင်ႁိူၼ်းၼႆႉ။ ၸႂ်ႁဝ်းလႂ်ၼႆႉ ၸႂ်ႁဝ်းလႂ်ၼႆႉ။ ၼႆႉလင်ႁိူၼ်း ၼႆႉလင်ႁိူၼ်း။ ၼၼ်ႉၼႃႇ ၼၼ်ႉၼႃႇ။ Watch out! ၶီႈမၼ်းၵေႃႈ တိုၵ်ႉၵဵပ်းၶွင်မႃး။ မၼ်းမီးၵွင်ႈၵၼ်ၼႃႇ။ မီးမၢၵ်ႇၼႃႇ။ မၼ်းမီးမၢၵ်ႇၵွင်ႈဢၼ်ၼၼ်ႉၵေႃႈ မီးမၢၵ်ႇၵွင်ႈဢၼ်ၼၼ်ႉၵေႃႈ ဝႅၼ်လူင်းဢဝ်။ ၶဝ်ႈ ၶဝ်ႈ ယႃႇႁႂ်ႈလူင်း။ Watch out! မီးသွင်ၵွင် မီးသွင်ၵွင်။ လူင်းဢဝ်တႄႉ လူင်းဢဝ်တႄႉ ၶဝ်ႈ။ Watch out! ပႆၼႆႉ ပႆၼႆႉ။ Watch out! ၼိူဝ် ၼိူဝ်။ ၶဝ်ႈမႃးၸွမ်းၸွမ်းၵၼ်။ မူတ်း မူတ်း မူတ်း။ ၶိုၼ်းတူဝ်ၼွၵ်ႈမႃးၵႆ တူဝ် မႃးထႅင်ႈ မႃးထႅင်ႈ။ တူဝ်ၼွၵ်ႈယီႈႁႃႈမႃးၵႆၼႆႉ ၶၢင်ႈပူၼ်ႉ။ တီႈလႂ်။ Watch out! ၼၼ်ႉ ၼၼ်ႉ ၼၼ်ႉ။ Thank you. ဢၢႆႈလႄႈဝႃႈ။ မူတ်းလႄႈၼႆႉ။ မၼ်းမီးၼိုင်ႈလွႆပုၼ်ႉၼႆႉ။ Watch out! မႃး မႃးၽၢႆႇၼႆႉ မႃး မႃးၽၢႆႇၼႆႉ။ Watch out! Marked a location. ၸုမ်းၼႆႉၼႃႇဝႃႈ။ ၸႂ်ႈ ၸုမ်း။ ဢိူဝ်ႈ ၸုမ်းမႂ်ႇ။ ၵမ်း ၵမ်း ၵၢၼ်ႉၼႆႉဝႃႈ မၢႆ 4 ႁႃႉ။ တေႃႇၶႂ်ႈဝႃႈၼၼ်ၼႃႇ ဢဝ်ၵႂႃႇသၢမ်ႁႅင်းၵၢၼ်ႉၼႆႉ လုၼ်ႉၵႂႃႇလၢႆသၢမ်လဝ်းယဝ်ႉၼႃႇ။ တၢင်းလင် တၢင်းလင်။ ဢဝ်မၼ်းၸုမ်း။ တင်ႈတႃႇပိူၼ်ႈယႂ်ႇၵေႃႈလႆႈဝႃႈ ဢၼ်ၼႆႉလဵၼ်ႈၵေႃႈ ႁႃႉ။ တင်ႈတႃႇလဵၼ်ႈပိူၼ်ႈယႂ်ႇလီၵႂႃႇ။ ငၢႆႈဢိတ်း။ ၼႆႉ မီးၼႆႉ။ Watch out! ဢူဝ်း Watch out! ၶူမ်းၸဵပ်း ပီႈၸၢႆး။ တူဝ်လဵဝ် တူဝ်လဵဝ်။ ၸလၢင်း။ Watch out! ၵိၼ်လႄႈ ယႃႇသုပ်းၼႃႇ ဝေးလၢင်းမူတ်းယဝ်ႉၼႃႇ။ ဢဝ်လႆႈလႄႈ။ ဝေးလၢင်းမူတ်းယဝ်ႉ ယႃႇသုပ်းဝႆႉ။ Watch out! မီးၵႃႈၼႆႉ။ ဢေႃႈ ႁၼ်လႃႈ ႁၼ်လႃႈ ႁၼ်လႃႈ။ ပၢင်ႇ။ ၼႆႉ ၼႆႉ။ ဢိူဝ်ႈ။ မႃးသွင်တူဝ် မႃးသွင်တူဝ်။ ဢူၺ်း ၵမ်းၼႆႉ ၵမ်းၼႆႉ။ မူတ်း မူတ်း မူတ်း။ မူတ်းလႄႈ။ မူတ်းလႄႈ။ မူတ်းလႄႈ မူတ်းလႄႈ မူတ်းလႄႈ။ ပဵၼ်ၼင်ႇ ပဵၼ်ၼင်ႇ။ မူတ်းလႄႈ ၵေႃႈၼႃႇ။ Awesome. သမ်ႉမွင် သမ်ႉမႅၼ်ႈလူး။ တေႃႈမၼ်းသုင်လႅဝ်ၼႆႉ။ လႅမ်ႈ လႅမ်ႈ လႅမ်ႈ။ ဝေးလၢင်းမူတ်း။ သုမ်းတၢင်းပူၼ်ႉမႃး သုမ်းတၢင်းပူၼ်ႉမႃး။ Watch out! လူင်းမႃးထႅင်ႈ တၢင်းမၢႆ 3 မၼ်းၶႂ်ႈၵူတ်းၽိတ်းဢဝ်မႃး လူင်း တူၵ်းလူင်းမႃးၼႂ်းၵၢင်ၶႃႈလႄႈၼႆႉ။ ၵူတ်းသုမ်းၵွင်ႈဢၼ်ယၢၼ်ဝႅၼ်တူၵ်း တူၵ်းတႅင်းလူင်းမႃး။ မၼ်းၶႂ်ႈထၢမ်လူင်းၵႂႃႇၵေႃႈလႆႈၼႃႇ မၼ်းႁတ်းၶိုၼ်ႈမႃး။ ၽိတ်းၼႆႉ တႃႇဝၢင်းပႆၵႃႈတီႈၼႃႈတၢင်းၼႆႉၶႃႈ ၸွင်ႇတေသုမ်းၵွင်ႈယိုဝ်းၼႆႉၶႃႈ ၵေႃႈတေ ဢၼ်ယၢၼ်ၵူတ်းလူင်းမႃး တူၵ်းၸႂ်ၼႂ်းၵၢင်ၵၼ်ၼႆႉ။ ၵေႃႈႁတ်းလူင်းဢႃႈ ၸွမ်းမႃးႁႃမီးလႄႈလူင်း ပႆၽၵ်းတူၼႆႉ။ တေၶိုၼ်ႈႁႃၵေႃႉၼႃႇ။ ပႆဢၼ်လီယဝ်ႉမူတ်းလႄႈယဝ်ႉဝႃႈ။ ယူႇၼႂ်းမိူင်းၼႆႉၵွၼ်ႇလႄႈ ၵႃႈတိူဝ်းၵွၼ်ႇလႄႈ။ မႃး မႃး ၶႂ်ႈပွႆႇမႃးလႄႈၼႃႇ ၼွင်ႉဢၢႆႈသၢမ်ၼႃႇ။ ၶႂ်ႈပွႆႇဢေႃႈ။ ၶႂ်ႈပွႆႇၽႆးတၢင်းၼႆႉ။ Watch out! ယူႇၸမ်ၸမ် ယူႇၸမ်ၸမ်ၼေႃႈ။ မၼ်းၵေႃႈ မၼ်းမီးတူဝ်ၼႃႇ ၸၢၼ်ႇၼႆႉ ဝၢင်း။ ၼႆႉၵေႃႈ ၼႆႉၵေႃႈၼႃႇ။ မႃးတၢႆ။ Good luck, mates. ပႃႇထူဝ်ႇ ၵိုဝ်းလႆႈၼႃႇ လူင်းႁေဝႃႈ ႁႃႉ။ လႆႈၼႃႇ ၼၼ်ႉ မၢၵ်ႇၵွင်ႈဢွၵ်ႇ ထိူင်းမႃးၼႆႉ။ ဢေႃႈ ထိူင်း။ ဢဝ်လႆႈမႃး။ ဢဝ်ၽႆး ဢဝ်မၢၵ်ႇၽႆး။ တေတီႈငႆႈၼႆႉ။ တေဝႃႈ တေတီႈငႆႈဝႃႈ တေတီႈငႆႈၵေႃႈ တေပႆယိုၼ်ႈဢၼ်ၼၼ်ႉၼႆႉ။ ၶဝ် ၶဝ်ဝႃႈၼႆႉ မၼ်းၼႃႇ ၵူဝ်လင်လင်မႃးတူၺ်း ဢဝ်ဝူင်းၵွၼ်ႇ ဢဝ်ဝူင်းၵွၼ်ႇၵေႃႈလႆႈ ပႆတၢင်းမူႇၵၼ်တၢင်းၼၼ်ႉၼႆႉ။ ပႆၼႆႉ ပႆၼႆႉ လႆႈမီးတေႃႇတၢင်းလင်ၶဝ်ၼႆႉ။ ဢေႃႈ ၼၼ်ႉမီး ၼၼ်ႉမီးၼႃႇ။ Watch out! ၶဝ်ႈဝူင်း ၶဝ်ႈဝူင်း ၶဝ်ႈဝူင်း။ လႆႈတူၺ်း။ ၶဝ်ႈဝူင်း ၶဝ်ႈဝူင်း။ မီးလႆႈတူၺ်း ႁႃႉ။ Marked a location. လႆႈတူၺ်း။ ၼႆႉ ႁၼ်တူၺ်းဝႆႉ။ ၼႆႉ မႃးယဵၼ်း ၼႆႉ မႃးၸွႆႈ။ Watch out! ၼၼ်ႉ ၼၼ်ႉ ၼၼ်ႉ။ ၵႂႃႇမႃးသေဢေႃႈ။ မီးၼႆႉ မီးၼႆႉ။ Watch out! ၼွၵ်ႈၵွၼ်ႇ ၼွၵ်ႈၵွၼ်ႇ။ ပႆႁိုဝ်။ ၶဝ်ႈဝူင်းၵွၼ်ႇ ၶဝ်ႈဝူင်းၵွၼ်ႇ။ ၶိုၼ်ႈ။ Awesome. မၼ်းလုၵ်ႉလူမ်ႉဝႆႉ တႄႉၵွင်ႈမီးလႄႈ။ သၢမ် ၼႃႇ သၢမ်။ တႄႉၵွင်ႈယူႇၼွၵ်ႈဝူင်းတၢင်းၼႃႈ မၢႆ 4 ဢၼ်ပဵၼ်ၵၼ်တၢင်းၼႃႈ မၢႆ 4 ဢႃႈ ၵွင်ႈ။ မီးၼႃႈၼႆႉၵေႃႈ။ Watch out! တၢၼ်ႇသွင်ၵေႃႉ။ လႆႈသွင်ၵေႃႉၵူၺ်း လႆႈသွင်ၵေႃႉၵူၺ်း ဢၼ်ၼႆႉ။ ၵႂႃႇၸွမ်း ၵၼ် ၵႂႃႇၸွမ်းၵၼ်ၼႃႇ ၵႂႃႇၸွမ်းၵၼ်။ တၢႆပႆၸႃႉ ၵေႃႈဢၼ်ပႅၼ်မႃးပႆၼႆႉ။ မၼ်းၸမ်ၸမ်ၼႆႉၼႃႇ။ Awesome. ဢဝ်လူမ်းလႄႈ။ ယင်းလဵၼ်ႈၵၼ်လႄႈ။ ၵေႃႈၸမ်ၸမ်ၵၼ်လႄႈ။ ဢဝ်မီးၼႃႈၼႆႉ တၢင်းၼႃႈၼႆႉ။ Watch out! ယိင်းၼႃႈ ယိင်းၼႃႈ။ ဢဝ်သမ်ႇမုၵ်ႉမီးၼႆႉ မီးၼႃႈ သမ်ႇမုၵ်ႉ သမ်ႇမုၵ်ႉတူၺ်း လီမႃး။ မၼ်းပႃႇလွၵ်ႇၵၼ်ၼၼ်ႉလႄႈဝႃႈ။ Watch out! တူဝ်ၼႆႉ တူဝ်ၼႆႉ မီး ၼႆႉ မၼ်းတေပႃႇလွၵ်ႇ။ ၼႆႉႁူၺ်ႈ ၼႆႉႁူၺ်ႈ။ မၼ်းမီးတူဝ်ဢွမ်ႈတၢင်းပီႈ Watch out! ၵေႃႉမၼ်းၼႃႇ။ ႁၼ်လႅၼ်ႈမႃးၼႂ်းတူဝ်ၼႃႇ။ မၼ်းဢွမ်ႈသၢႆႉမိုဝ်းပီႈလႄႈ သၢႆႉမိုဝ်း သၢႆႉမိုဝ်း။ ဢၼ်ၼၼ်ႉ ၶႂႃၼိုင်ႈၼႃႇ။ သၢမ်မိၼိတ်ႉၶႃႈ။ ၶႂႃၼိုင်ႈ လႅၼ်ႈမႃး ၶႂႃၼိုင်ႈၼႃႇ။ မီးလႅၼ်ႈမႃးတႄႉၼႆႉ သၢမ်မိၼိတ်ႉၼႆႉ။ ဢဝ်ပဵၼ်ၵီႇလူဝ်ႇၼႃႇ ၵီႇလူဝ်ႇပၢၼ်။ မီးၼႂ်းႁိူၼ်းၵေႃႈထၢင်ႇလႆႈ။ လႆႈဝၢင်းၼႂ်းႁိူၼ်းၼႃႇ။ ဢဝ်ယူႇၼႂ်းႁိူၼ်း။ ၵေႃႉၼႂ်းႁိူၼ်းမၼ်းမီးဝူင်ႈ ပဵၼ်သွင်ၵေႃႉၼႆႉ လႆႈယူႇၼႂ်းႁိူၼ်းၼၼ်ႉလႄႈ။ ယူႇတီႈဝႆႉ ဝႆႉ ၵေႃႈတေမႃးၵိၼ်ၽီႇလီႇ ၽီႇလီႇ မၼ်းၼွၼ်း ၼွၼ်းၵေႃႈမႃးၵိၼ်သၢႆႉ Watch out! မႃးၵိၼ်သၢႆႉမိုဝ်း။ ၵေႃႈၼၼ်ႉလႄႈ မႃးၵိၼ်လဵၵ်ႉၼၼ်ႉလႄႈ ၽီႇလီႇ သၢႆႉမိုဝ်း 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 သၢႆႉမိုဝ်း။ ၵေႃႈၼၼ်ႉလႄႈ ၵေႃႈၼၼ်ႉလႄႈ။ သၢမ်ယူႇရူဝ်ႇ။ တူဝ်လဵဝ် တူဝ်လဵဝ်။ တူဝ်လဵဝ် တူဝ်လဵဝ်။ ၸႂ်ႈ ၸႂ်ႈ။ တၢင်းၼႃႈပီႈလီ တၢင်းၼႃႈပီႈလီ။ ပီႈလီ။ Watch out! တၢင်းၼႃႈပီႈလီၼႆႉ။ ဢေႃႈ ပီႈသၢမ်ၸႃႉ။ ပီႈသၢမ် ဢွၵ်ႇၵႂႃႇၶိုၼ်း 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 ၼႂ်းထႆးမိုဝ်း ထႆးမိုဝ်း ထႆးမိုဝ်း သူၺ်။ Victory belongs to us. We are number one. မႃးႁႃမႃးတႅၵ်ႇတူဝ်ၼႆႉ။ ပႆၽဝ်ဢၼ်ဢေႇ။ မႃးသွင်ဝၼ်းၼႃႇ မိူဝ်ႈဝႃးၵေႃႈမႃး မိူဝ်ႈၼႆႉၵေႃႈမႃး။ တၢင်းၼႂ်းသၢမ်တူဝ်။ ၶႅၼ်းတႄႉ ၶႅၼ်းလဵၼ်ႈၼႆႉ ၼႆႉၵမ်ႈတႃမွၼ် မၼ်းလႆႈၵႆႇသွင်တူဝ် ၶႅၼ်း ၶႅၼ်း ၼႆႉ ပိူင်တၢင်းလဵၼ်ႈဢွၵ်ႇမႃး။ ၼႆႉမႃး လဵဝ် ၼႆႉၵႆႉၼႆႉ လဵၼ်ႈၼႆႉမႃးၼႆႉလႄႈၼႆႉ ၵွႆးၼၼ်ႉလႃႈ။ မၼ်းမႃးပဵၼ်တႄႉၵေႃႈ ၼႂ်းၸႂ်တီႈမိူဝ်ႈၵႆႈဢဝ်ဢႃႈ။ ၶႃႈလႆႈမႅၼ်ႈၼေႃႈ။ ၶႃႈ။ မႃးထၢမ်သၢမ်ၼႂ်းႁွင်ႈၼိုင်ႈၼိုင်ႈယူႇ။ ဢူဝ်းႁူဝ်း။ ပေႃးၸႂ်ထၢမ်သၢမ်ၼႂ်းႁွင်ႈ။ ပဵၼ်တီႈႁဝ်းလုမ်းမိူဝ်ႈၵႆႈလႄႈ။ တီႈဝၢၼ်ႈလႂ်ၼႆႉ။ မၼ်းမႃးၵေႃႉလဵဝ်မိူၼ်ၵၼ်ၼႃႇ။ ဢေႃႈ။ ဢၼ်ယူႇမၼ်းလင်ၶႃႈၼိုင်ႈ လူင်းမႃး မၼ်းၵေႃႈႁႂ်ႈၼၼ်ႉၼေႃႈ ၶိုၼ်ႈမႃး ဢမ်ႇလႆႈ။ Marked a location. We will be taking off soon. Be prepared. ဢဝ်ပၸႅင်ႈၵိၼ် လၢႆၵၢင်ႈ မႅၼ်ႈဢွၵ်ႇမႃးၼႂ်းၵၢင်ၶၢင်ၼႆႉ။ ဢၢႆႈလႄႇၶိုၼ်ႈသုတ်း တူဝ်ပီႈလီ ၶိုၼ်ႈသုတ်း ၼႆဝႃႈ ႁဵတ်းသုတ်း ႁဵတ်းသုၼ်ႇတူဝ်ပီႈလီ ႁဵတ်းသုၼ်ႇတူဝ်ႁႃႉၼႆႁႃႉ မီးဢႃႈ မီးဢႃႈ။ ၵႅၵ်ႇလူင်းယူႇဝႃႈ ယူႇဝႃႈ။ မီးမဵဝ်းၼႆႉတူၺ်း။ တူဝ်လူင်းဢေႃႈ။ တူဝ်လူင်းၼႆႉ တွၼ်ႈလႂ်ၸိူင်ႉၼႆ မီးၵွႆယဝ်ႉ။ ဝီႇတီႇဢူဝ်ႇမႃးလႄႈ။ ၸၢင်ႈၵမ်မႃး ဢီႇသၢၼ်မၼ်း။ ဢၼ်ၼႆႉ မီးၽူၼ်း။ I got supplies. တၢင်းလႂ်ၼၼ်ႉ သဵင်လင်ၼၼ်ႉ မႃးသွင်ဢႃႈ။ ၸွႆႈသဵင်ပႆႇလႃႈၶႃႈ ပႆႇ ၼွင်ႉယင်းၼႃႇမူတ်း။ Watch out! ဢူဝ်ႈ ဢူဝ်ႈ ၶိုၼ်ႈလႄႈ ယၢဝ်းဝႃႈ။ M4 ယူႇ။ Watch out! ၶဝ်ႈပႆလႄႈ။ ၶႃႈ ပႆႇလႆႈလဵၼ်ႈၶႃႈ။ I got supplies. ဢေႃႈ ဢီႇထူဝ်ႇ။ I got supplies. ၼမ်ၼႆဝႃႈ။ မီးဢႃႇ ၵူၼ်းသီႇ။ ၵူတ်း ၵူတ်း ၵူတ်း။ ဢိူဝ်ႈ ၵူၼ်းၼႆႉၼမ် ဢဝ် M4 ၵၼ်ၶႃႈ။ M4 ၼႆႉ ယိင်ႈၼႆႉမႃး။ ပႆႇမီးၵူၼ်းသၢမ်ၼႃႇ။ ၵေႃႈမီးၵူၼ်းသၢမ်ၼႃႇ ၵေႃႈမီးၵူၼ်းသီႇ ၵူၼ်းၵေႃႈသၢမ်လႄႈ။ ယင်းၵေႃႈလႆႈ သီႇၵေႃႈလႆႈ ၵူၼ်းသၢမ်ဢႃႈ။ ၵေႃႈမီးၵူၼ်းသၢမ်။ ယင်းၶႃႈ ၵူၼ်းသီႇလႄႈၼေႃႈ။ ပဵၼ်ၵွင်ႈမၼ်း မၼ်းဢမ်ႇလႆႈၼေႃႈ။ Watch out! ၵူၼ်းမိူဝ်ႈလႄႈဝႃႈႁိုဝ်။ Watch out! တၢႆၶႃႈ တၢႆ။ ၼႆႉ ၼိူဝ်ႁူဝ်ၼႆႉ မီးတူဝ်ၼႆႉ။ ဝၼ်းၼိုင်ႈ ယႃႇဢွၵ်ႇမႃး ဝၼ်းၼိုင်ႈ ၵမ်းၼႆႉ ႁၢမ်ႈပႆႇလႆႈလူင်း။ ယႃႇဢွၵ်ႇမႃး ယႃႇဢွၵ်ႇမႃး ဢွၵ်ႇမႃး ႁၢမ်ႈပႆႇလႆႈလူင်း။ ပွႆႇသမ်ႉမႃး ပွႆႇသမ်ႉမႃး ယႃႇဢွၵ်ႇမႃးၼႃႈ။ မၼ်းသမ်ႉလႃႈ မၼ်းပႆဢဝ်။ ပွႆႇမၼ်းၼႃႈ ၼမ်ၼႃႈဝႆႉ။ ၶဝ်လႅတ်းလႃႈ ၶဝ်လႅတ်းလႃႈ မၼ်းသမ်ႉလႃႈ။ Watch out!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  ၼၼ်ႉဝႃႈ ၼၼ်ႉ။ Watch out! ၼႃႈလႄႈ။ Marked a location. ၼၼ်ႉဝႃႈႁႃႉ။ ပႆဝႆႉ ပႆဝႆႉ တူင်ႇဝႆႉ ၼၼ်ႉၵႂႃႇ။ ပိူၼ်ႈႁႅင်းပီႈလီတႃႇသေႇ Watch out! ၸွမ်းၶႃႈၼႃႈ။ Watch out! ဢၢႆႈယႃႈ မၼ်းၶႃႈၵေႃႈၶႃႈဝႆႉ။ ယႃႇပေလဵၼ်ႈပႅပ်ႇၼႆႉလႄႈ။ တႃႇလႄႈ။ Watch out! ဢေႃႈ ႁႃသွင်တူဝ် ပွႆႇမၢၵ်ႇဝႆႉ။ ၶဝ်မႃးလဵၵ်ႉ ၶဝ်မႃးလဵၵ်ႉၵူၼ်းၵဵင်ႇဢဝ်ဝႆႉ။ ဢူဝ်းႁူဝ်း မႃးၸွမ်းၵၼ်မႃး။ ၶိုၼ်ႈမႃးၸွမ်းၵၼ်လႄႈ ဢဝ်မၼ်းလႄႈ ပဵၼ်ၵႂၢင်ႈ။ မႃးၶိုၼ်ႈထိူင်းဢၼ်ၼႆႉ ၶိုၼ်ႈလွႆထိူင်းဢၼ်ၼႆႉ။ ဢဝ်လူင်းပဵၼ်ဝႆႉဢႃႈ မႂ်းဝႃႈယိုၼ်ႉတၼ်းၸပ်း ပဵၼ်ဢၼ်ၼႆႉ ၽႃႈပၼ်ၼေႃႈ။ ပႆပဵၼ်ၼေႃႈ။ ၵႃႈယိပ်းသၼႆႈလဝ်ႈၼႃႇ တႄႉမၼ်းလႆႈယိပ်းသၼႆႈ မၼ်းၸၢင်ႈပဵၼ်ၵွင်ႈ။ ယိပ်းသၼႆႈ။ ၵွင်ႈ။ Welcome. ၶဝ်လႅတ်းၵႅင်ႈၵေႃႈ ၸဵမ်ႁတ်းသၢင်ႈ။ သမ်ႉသမ်ႉၼေႃႈ။ ပေႃးၶဝ်သမ်ႉ ၶဝ်တေပႆ ပႆတၢင်း ၶိုၼ်ႈမႃးၼမ်ၵၼ်တင်းၵေႃႉလႄႈ မႃးလူမ်ႈၵွၼ်ႇလႄႈဝႆႉၵေႃႈ We will be တၼ်းပဵၼ်ၵွင်ႈ မီးတႄႉသၼ်ႇၼႆႉ လႄႈ ႁၢၼ်တူဝ်ဝႆႉမိူဝ်ႈၼၼ်ႉ။ မၼ်းယိပ်းၶိုၼ်းၵူၼ်းတင်းသင်ဢၼ်ၼေႃႈ၊ ယိပ်းသၼ်ႇၼႆႉၼၼ်ႉ ပဵၼ်ၼၼ်ႉ မၼ်းၸၢင်ႈယိုဝ်း။ ဢဝ်လူင်းမႃး ဢဝ်လူင်းပွႆႇ။ ၵေႃႈလူင်းမိူင်းယႂ်ႇၼႆႉ။ ႁိုဝ်ဝႃႈ ၼႂ်းလိူၼ်ၼႆႉ ၼႅတ်ႈၵႅၼ်ႇယူႇ။ ၶႅၼ်းႁၼ်လႆႈလူးႁႃႉ ၶႅၼ်းႁဝ်း ဢမ်ႇလႆႈၼမ်ႉၶႃႈၼႆႉပေႃႈ။ ၶႅၼ်းၼႃႇ ၶႅၼ်းၼႃႇ ၶႅၼ်းၼႃႇဝႃႈ လုၵ်ႉၸူးၼႃႇဝႃႈ။ Watch out! မီးဢၼ်ပေႃး ၶႅၼ်းၼၼ်ႉ ၶႅၼ်းၼၼ်ႉၵေႃႈၼႃႇ ၶႅၼ်းၼၼ်ႉၼႃႇ ၶႅၼ်းယူႇယူႇၵေႃႈ ဢူဝ်း တီႈႁဝ်းဝႃႈ ယူႇႁဝ်းလူင်းမႃးၼၼ်ႉၼႃႇ ယူႇႁၼ်ဝႃႈ ယူႇၼႂ်းႁိူၼ်းၼႃႇ ယူႇပႅပ်ႉပႅပ်ႉပႅပ်ႉလူင်းမႃးၼႆႉ မႃးၵွင်ႈ ၼႆႉ ဢႅပ်ႉၾ် 4 ဝႃႈ။ ၵွင်ႈႁၢႆလႄႈမူတ်းၼႆႉ ဢၼ်ၼႆႉမီးၶုၼ်သၢမ်ၼႃႇ။ I got supplies. ၼႆႉၵေႃႈ ၶုၼ်သၢမ်ၵျၢမ်းၼႃႇ။ ပႆၶူမ်ႈဢၼ်ၼႆႉယဝ်ႉ။ I got supplies. ယင်းဢမ်ႇပေႃးၼႃႇ ပေႃးလူဢမ်ႇႁၼ်ဝႃႈ ပေႃးဢမ်ႇလူၼမ်ၼႃႇ။ I got supplies. ယၢမ်းၵူၼ်းၼၼ်ႉၼႃႇ တႃႇပႃႇ။ ပဵၼ်ၶႅမ်ၶိုၵ်ႉတႄႉဝႃႈ။ ၵူၼ်းသၢၼ်ၼႆႉၵၼ်ၵေႃႈမီးၵေႃႈ။ ဢႃႇၵၢတ်ႇၵၢင်လႂ်။ ၵၢင်လႂ်သေမႅပ်ႉၶႃႈ။ ဢူၺ်း မီးတူဝ်မႃး ဝႃႈတႃႇၵူၼ်းဢမ်ႇမေႃ ၵႂႃႇမႃးသီႇၶႃႈ မႃးသၢမ် ၵႂႃႇ။ Watch out! မႃးသီႇမႃးၶႃႈ။ ဢဝ်မႃး 50 ဢဝ်။ မႃး မႃးလႄႈ ယူႇၼီႈ။ Marked a location. ၵႂႃႇမႃးတီႈၼီႈ 50 မႃးၶႃႈ။ 28 ၶုၼ်ႁူၵ်း။ မႃးသီႇဢဝ်ၶုၼ်ႁူၵ်း။ Watch out! ယႃႇပေမႅၼ်ႈၶႃႈ သွင်ၵွင်ႈၵၼ်လႄႈၼႃႈ။ ဢဝ်ပႃးၶႃႈ တဵမ်ဢဝ်။ Watch out! ၶုၼ်ႁူၵ်း တေလဵင်ႉၶႅမ်ႉဝႆႉ။ Watch out! တႄႇဝႃႈ ၶႃႈ သမ်ႉ သမ်ႉ ယွတ်ႈသမ်ႉ ဢၼ်ၼႆႉ ယွတ်ႈသမ်ႉ ၵႆႇ တၢင်းလႂ် ဢၼ်တႄႉသွင် လႄႈၵေႃႈ မီး Watch out! တၢင်းလႂ်ယီႈ ဢၼ်ၼၼ်ႉၼႆႉ တႃႇၽူမ်မဵတ်ႉၼေႃႈ။ တႄႉဝႃႈ ဢၢႆႈတူဝ်ယိုၼ်းလင်ႁဝ်း လူင်းမႃးတူၺ်း။ ၶႃႈလႄႈ ဢိူဝ်ႈ သူႇပႆ သူႇပႆ။ Marked a location. လႆႈ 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 လဵၼ်ႈလႄႈ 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 ၼွင်ႉၵေႃႉ လဵၼ်ႈလႄႈ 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 ယႃႇမႃး လဵၼ်ႈ လဵၼ်ႈ။ လဵၼ်ႈလႄႈ Watch out! ၵဵပ်းတၢင်းၼႃႈ တႅမ်ႈလူင်း ၽၢၼ်ႇၼင်ႇၵၼ်မႆႉ။ Watch out! လင်ၵၼ်မႆႉ။ မၼ်းမီးသွင်တီႈၵၼ်ၼေႃႈၼႆႉ။ သွင်တီႈ သွင်တီႈ ၶွင်ယၢင်းၵၢင်။ ဢူၺ်း ဢၼ်ၼႆႉ လူင်းမႃးတၢင်းလင်မၼ်းၼေႃႈ။ လူင်းတၢင်းလင်လူင်း ၼႆႉၼႆႉ သုတ်းလႄႈ သုတ်းလႄႈ။ Watch out! သုတ်းလႄႈ ၼႆႉ ၼႆႉ။ Watch out! Watch out! ပႆၼႆလႄႈ ပႆၼႆ။ မႃးၵွင်ႈၶဵဝ်မူတ်း မႃးၵွင်ႈပၼ် မႃးၵွင်ႈၶဵဝ်ၽွင်ႈ မႆႈသီႇ။ ထႅမ်မႃးၵွင်ႈၶဵဝ်ပၼ်ထွင်ႈ။ ၵႃႈသေဝႃႈ ၵွင်ႈၶဵဝ်ၼႆႉၼေႃႈ။ Watch out! မီးလၢႆမၢင်ႇၼႆႉၵၼ်ႁွင်ႉၼႃႇ။ တၢင်းၼႃႈၶႃႈၼႆႉ မီးပဵၼ်တီႈၼႃႇ။ ၶႃႈမီး ၶႃႈမီး။ Watch out! ဢၼ်ၼႆႉၵေႃႈမီး။ Watch out! ယူႇၸမ်ၸမ်ၵၼ်ဝႆႉ။ ႁဝ်းယူႇၵၼ်ၵေႃႈတီႈၼႃႇ ႁူမ်ႈမႃးၸွႆႈၵၼ်ယၢပ်ႇဢၼ်ၼႆႉ။ ဢူဝ်ႇၶေႇ ဢူဝ်ႇၶေႇ ဢူဝ်ႇၶေႇ။ ယူႇၵႆၵႆ ယိုဝ်းၵၼ်လႄႈ ဢမ်ႇတွင်ႈယူႇ ၵႂႃႇၸမ်ၸမ်ဢႃႈ။ ၶႂ်ႈယူႇၼႂ်းဝူင်ႈဢႃႈ ၶႂ်ႈၶႂ်ႈလဵၼ်ႈၵၼ်ၼႃႇ။ မီးဢဝ်မၢၵ်ႇၵွင်ႈမႃးၶႃႈ။ မီး မီးၼႃႇ။ မီးဢဝ်။ ဢေႈ သင်ၶႃႈ ၼၼ်ႉၼႆႉ ဢေႈ ယႃႈလႄႈၼႃႇ ယႃႈၼမ်ႉ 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 ၵႃႈၽွင်ႈလႄႈၼႃႇ တဵမ် ၼမ်ႉ ယႃႈၼမ်ႉ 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 ဢူဝ်ႇၶေႇ။ ၶႂႃ ၶႂႃ ၶႂႃ။ လင် လင် မီးတူဝ်ဢွမ်ႈ။ မႃးၵွင်ႈ။ ဢၼ်ၼိုင်ႈမႃးလႄႈ ၼႅတ်ႉမႃးလႄႈ ဢၼ်ၼိုင်ႈ မၼ်းၶိုၼ်ႈမႃးႁႂ်ႈမၼ်းၼႆႉ။ Watch out! မႃးသွင် ႁႅမ်ႁၼ်ၼၼ်ႉ ဢၼ်ၼိုင်ႈ ၼႅတ်ႉမႃးလႄႈ။ Watch out! ၼႅတ်ႉမႃးလႄႈမၼ်း ဢူဝ်ႈ။ Watch out! Marked a location. Watch out! ပွႆႇႁႅင်းမၢၵ်ႇၵႂႃႇ။ ဢူဝ်ႇၶေႇ ဢူဝ်ႇၶေႇ။ ဢူဝ်ႈႁူဝ်ႈ မၼ်းသမ်ႉတႅၵ်ႇမႃးမႃး။ ပွႆႇမၢၵ်ႇၵႂႃႇၼႃႇ ပိူၼ်ႈႁူႉ ပိူၼ်ႈမီးတီႈပႅပ်ႉမႃး ပိူၼ်ႈမီးတီႈပႅပ်ႉမၼ်းတွင်း။ ၶႃႈၼေႃႈ ၵႃႈတိုၵ်ႉ သွင်ၵေႃႉလႅၼ်ႈလူင်းလွႆမႃး မၼ်းပဵၼ်ၼၼ်ပၼ် ယိုဝ်းၼႆ။ ၵႂႃႇလဵၼ်ႈတွၼ်ႈ တၢင်းၽွင်ႈၼႆႉ ႁႃႉ တၢင်းၽွင်ႈဢႃႈ။ မၼ်းဝႃႈ မၼ်းယုမ်ႇၸႂ်ပိူၼ်ႈၼႆ ယဝ်ႉဝႃႈ ပေႃးပဵၼ်ပိူၼ်ႈ မၼ်းယုမ်ႇၸႂ်မၼ်း။ မီးပႆလဵၼ်ႈၼႃႇၼႆႉ။ ဝႃႈၼႃႇ ပေႃးမီးၶႂ်ႈၶဝ်ႈမႃးၼႃႇ။ ပႆလႃႈ။